ມິນຊີຜູ້ໃດຖວາຍ? ຂອງແມ່ບຸນບໍ? ໂອ້ ລອງຊີມເບິ່ງກ່ອນ ເພື່ອໃຊ້ຢາຈະໄດ້ເອົາໄປໂຮງໝໍທັນ. ເຮັດຈັ່ງໃດໂຈ ມື້ນີ້ເມື່ອຍບໍ່ລະ? ບໍ່ໄດ້ເມື່ອຍເດ້. ໂອ້ ສົມມຸດລະບໍ່ເມື່ອຍເນາະ ເຮົາລະອອກຕັ້ງແຕ່ 6 ໂມງເຊົ້າ ຫາກໍມາຮອດວັດເມື່ອກີ້ນີ້. ເປັນຈັ່ງໃດສັນເຂົ້າມື້ນີ້? ແຊບເນາະ. ແຊບນັ້ນແຫຼະ. ແມ່ບຸນ ນີ້ແມ່ບຸນ ເອົາ ມື້ອື່ນກໍສັນອີກ ແຊບ ມື້ອື່ນກໍສັນອີກ ຢ່າອົດໄດ໋. ມື້ນີ້ເຮົາມີນ້ອງໃໝ່ມາອີກອົງໄດ໋. ຊື່ຈັ່ງໃດຮະ? ຊື່ເມົາ. ເມົາໄດ໋. ຊິບວດຈັກມື້ ຈັກເດືອນ ຈັກປີ? ຮະ? ເອົາແຕ່ຢູ່ໄດ້ເນາະ. ໄດ້ ຈົວໃຫຍ່ເອົາໄດ້ ຈົວສົມຫວັງໄດ້ ເບິ່ງສິດນ້ອງໄດ້ ຈົວ ກັບຈົວວັນໄດ້ ຢ່າພາສິດນ້ອງຫໍ່ອັນນັ້ນໄດ້ ບໍ່ໄດ້ໄດ໋ເນາະ. ເຂົາບັງຄັບໃຫ້ອັນນັ້ນໄດ້ເນາະ ໄດ້ໃສ່ຊົງໄດ້ເນາະ. ແມ່ນຫຍັງລະ? ຜູ້ໃດລີ້ທຽນລະ? ຢ່າເຮັດແມ່ງເລີຍ. ໂອ້ ດຽວມື້ອື່ນບໍ່ໃຫ້ສັນມາມ່າໄດ້ ເອົາທຽນມາວາງນີ້. ຈົວໃດລະ? ເອົາ ຜູ້ໃດ? ຫາຫຍັງ? ໂອ້ ເອົາ ຜູ້ໃດເມື່ອກີ້ນີ້ ໃຫ້ຜູ້ໃດດຶກໃສ່ກັນລະ? ໂອ້ ຕິດຄະດີຫຼາຍອົງໄດ໋. ເຈົ້າຝົນເດ້ລະ? ເຈົ້າຝົນຍ້າຍໄປຢູ່ກຸ່ມນັ້ນແລ້ວວະ? ຄຳພອງ ຊື່ຄຳພອງ ຄຳພອງ ສຸເນາະ ຄຳ ຂອງຄຳພອງ. ໂອ້ຍ ເຮັດໄດ້ ຊ່ວງນີ້ແຮ່ງຊ່ວງການເລືອກຕັ້ງຫົວໜ້າບັດນີ້. ຊ່ວງນີ້ຊ່ວງເລືອກຕັ້ງຫົວໜ້າຈົວເດ້. ປີໃດ? 19 ເທົ່າໃດ? 1996 ເວີຍ. 1996. ປີ 1996. ປີ 1996 ເດ້. ຕາມນັ້ນ. 1969 1996. ຈຸດປ່ຽງເຮົາໄປໃສແລ້ວລະ? ໂອ້ ໄປເອົາອັນນັ້ນ. ໂອ້ 28 ປີນີ້ບໍ່ ຫຼື 27? 28. ປະໂທ ນຸ່ງຜ້າງາມໄດ໋ ເຈົ້າປຽກ ປະລະມາຈານປຽກ ຫາເກຈິໄດ້. ໃຜນັ່ງສະມາທິຕົງສ່ຳລາວ? ນັ່ງສະມາທິຄັກກໍ ເອົາ ເບິ່ງ ຕອນນີ້ຍັງຈັກຈົວລະ ນັບເບິ່ງໃຫ້ຈັກບາດເບິ່ງດູ. ສາມ ສີ່ ຫ້າ ຫົກ ເຈັດ ເຈັດ ສອງ ຈັກຈົວວະ? 28 28 ວ່າລະ 28 29 30 ເນາະ. 30 ກັບອັນໃດ? 31 ກັບໂຈໂຕ້. ໂອ້ ໂຈ ໂຕເຮົານີ້ເປັນຈັ່ງໃດນໍ ຄິດຮອດວັດຢູ່ບໍ່ວະ? ນັ້ນແຫຼະ ອົງໃດດື້ ອົງໃດນັ້ນນະ ຈຳບໍ່ໄດ້ ເພິ່ນເກັບອອກທີລະອົງ ທີລະອົງໄດ້ ບໍ່ຄຽດກັນຕິໝູ່ ນະ ຈົວຄາມເປັນຈັ່ງໃດເຮີ້ຍ? ປະລະມາຈານຄາມດອຍ ອົງໃດດື້ເຂົາຈັບສີກໝົດ. ພໍແລ້ວ ຖ້າຍັງບໍ່ອັນນັ້ນກະເຂົາກໍບໍ່ໃຫ້ບວດນະ. ເຮົາຕ້ອງໂທດທີ່ຕົວເຮົາໄດ້ ຢ່າໄປໂທດທີ່ອື່ນໄດ້ ເຂົາໃຫ້ໂອກາດ ຖ້າຍັງໃຫ້ໂອກາດແລ້ວຍັງກັບໄປເຮັດຜິດອີກ ເປັນຈັ່ງໃດ? ສວດມົນຖ້າຍັງກັບກໍບໍ່ໃຫ້ບວດ ໃຫ້ເພິ່ນແຫຼະ ໃຫ້ອອກໄປເຮັດວຽກຢູ່ບ່ອນອື່ນແຫຼະ. ແລ້ວຖ້າສວດມົນຍັງນັ່ງຫຼັບ ໂອ້ ເສຍໝົດ ໂດຍສະເພາະເຈົ້າຕົງໆ ເຂົາເອົາແທ້ລະໄດ້ ບາດນີ້ພະອາຈານບໍ່ໄດ້ເວົ້າໄດ໋ ພະອາຈານມອບໃຫ້ອາຈານບົວໄລ ມອບໃຫ້ຍາພໍ່ສິນ ຂະໜາດຍາພໍ່ສິນເພິ່ນກໍຍັງເລີກໄດ້ເນາະ. ເພິ່ນຂີ້ຄ້ານລົງມາສວດມົນ ເພິ່ນກໍຍັງເອົາຄວາມຂີ້ຄ້ານນັ້ນລົງມາແບ່ງສູ່ເຈົ້າ. ສຸດທ້າຍມາສູ່ເຈົ້າກໍຍັງສວດມົນນະຈົນຈົບ ເຫັນບໍ່? ຍາພໍ່ສິນນີ້ບໍ່ທຳມະດາໄດ໋ ເພິ່ນອົດເພິ່ນທົນນະ. ເຄີຍສູບຢາສູບມື້ໜຶ່ງສາມສີ່ຊອງ ມາຕັດບາດດຽວ ເຫັນບໍ່? ຂະໜົມແມ່ບຸນຊື້ມາເປັນໂຊກກໍໝົດ. ນີ້ແຫຼະເຂົາບອກວ່າຊະນະໃຈຕົນເອງ. ບັດນີ້ຍາພໍ່ກຳ ບາດນີ້ເຄີຍສູບຢາສູບມື້ລະສາມສີ່ຊອງ ຄູ່ມື້ນີ້ລົດລົງ ລົດລົງຈົນເລີກໄດ້. ແລ້ວກໍຊື້ຂະໜົມມາອົມ. ອ້າວ ເຮັດຈັ່ງໃດ? ບໍ່ແມ່ນວ່າຂ້ອຍບໍ່ຢາກເລີກໄດ໋ ເລີກຍາກນະ. ຖາມມຶງຍາພໍ່ກຳ ບໍ່ແມ່ນ ເລີກໄດ້ແລ້ວຕິລະ? ວ່າປາກບໍ່ດຳລະເລີກລະ ຄັນປາກດຳລະຍາກ. ອີດູ ອີດູຕົນພໍ່ອອກແມ່ອອກໄດ໋ ແມ່ນບໍ່? ຢ່າມາຍາດຄູບາກິນຫຼາຍ ຢ່າມາສູ່ຂໍຄູບາຫຼາຍ ຄູບາ ຂໍຄູບາ ຄູບາເອົາໃຫ້. ພະອາຈານເນຍ ຂໍໄປໝົດແລ້ວ ຄູບາກໍບໍ່ມີອົມບັດນີ້. ພໍ່ຂາວເມົາເຮົາ ແຕ່ກ່ອນກໍສູບຢາສູບເດລະ. ແຕ່ກ່ອນເຮັດວຽກຫຍັງຮະ? ສ້ອມແປງລົດຈັກ. ພໍດີລະ ລົດຂ້ອຍແຮ່ງຫຼາຍຄັນປານນີ້ ລົດໄອ້ນັງລະວະ ລົດກອບແຮ່ງຫຼາຍຄັນປານນີ້ ລົດໄຟຟ້ານີ້. ນີ້ ຮະ? ລົດບີແຕກ. ຈອດຢູ່ໃສ? ລົດຄັນໃດ? ລົດສາມລໍ້. ຢ່າມັນອັນນັ້ນ. ນີ້ແຫຼະ ໃຫ້ຈົວເຮົາແຕ່ລະອົງ. ຕອນນີ້ຈົວທີ່ນັ່ງສະມາທິເກັ່ງຈົວໃດ? ເອົາ ສັງວານ ຈົວສັງວານ. ຍົກຂຶ້ນວ່າ ກູນີ້ລະຜູ້ໜຶ່ງວະ ກູນີ້ລະເກັ່ງ. ເອົາ ຈົວທັກສິນ ເອົາ ຈົວປຽກ ຈົວສັງວານ ຈົວຫຍັງອີກ? ຈົວຈິມมี่ ຈົວໃດອີກ? ຈົວບັອບ ຫຼັບໃນຕິທາງນັ້ນນະ. ເອົາແມ່ ຍົກແບບໝັ້ນໃຈນະ ເຂົານ້ອຍນະ. ເບິ່ງກ່ອນ ຈົວປຽກ ຈົວສັງວານ ຈົວຊຽງມຽງ ຈົວເສດຖີ ຈົວວິໂກ້ ຈົວທັກສິນ ຈົວບັອບ ຜູ້ໃດອີກ? ຈັກຈົວເບິ່ງກ່ອນ ໜຶ່ງ ສອງ ສາມ ສີ່ ຫ້າ ຫົກ ກັບຜູ້ໃດອີກ? ເຈັດ. ຈົວສິດບໍ່ເອົານຳເຂົາຫະ? ເຈັດອົງ ມື້ແລງນີ້ພິເສດໃຫ້ໄປນັ່ງສະມາທິ. ຖ້າຊະນະມີລາງວັນໃຫ້. ຖ້າໄດ້ຮອດຊົ່ວໂມງ ຖ້າໄດ້ຮອດຊົ່ວໂມງໜຶ່ງຂຶ້ນໄປ ມີລາງວັນໃຫ້ ລາງວັນຊົດເຊີຍ. ທີໜຶ່ງດຽວພິເສດ. ຮະ? ຊະນະໝົດກໍມີພິເສດໃຫ້. ບໍ່ແລ້ວ ມັນກໍຕ້ອງມີພິເສດໄດ໋. ບໍ່ຍົກກໍບໍ່ໄດ້ ອັນນັ້ນແຫຼະ. ນີ້ແຫຼະຄວາມຄິດ ຄວາມຄິດບ້ານນອກ ຄວາມຄິດບ້ານນອກກັບຄວາມຄິດໃນເມືອງມັນຕ່າງກັນໄດ໋. ຄວາມຄິດບ້ານນອກ ໂອ້ ຫາກິນໄປວັນໆ ຫາເຊົ້າກິນຄ່ຳ ພໍໄດ້ເງິນໄປຕີໄພ້ ພໍໄດ້ເງິນຊື້ເລກ. ແຕ່ຄວາມຄິດໃນເມືອງເປັນຈັ່ງໃດ? ໂອ້ ເຮັດຈັ່ງໃດຈຶ່ງລ້ຽງລູກລ້ຽງເຕົ້າກຸ້ມ ຊ່ວຍເຫຼືອສັງຄົມເນາະ ຕ່າງກັນບໍ່ໄດ້. ບໍ່ເຊື່ອຖາມຈຸປຽກແມ່ປຽກ ໃຫຍ່ມາຢາກເປັນຫຍັງ? ຮະ? ໃຫຍ່ມາຢາກເປັນຫຍັງ? ຮະ? ຢາກເປັນຫຍັງ? ໂອ້ ຫຼຽວຊ້າຍຫຼຽວຂວາຢູ່. ເອົ້າ ສັງວານ ໃຫຍ່ມາຢາກເປັນຫຍັງ? ຮະ? ຢາກເປັນຄົນເກັບກະປ໋ອງຂາຍ? ໂພດພຸ້ນໂບ. ຊຽງມຽງ ອົງນີ້ມັນຕ້ອງ ມື້ແລງນີ້ດຽວໄປດັດນິໄສ. ມື້ແລງນີ້ຕ້ອງດັດນິໄສ. ເພາະວ່າຫຍັງ? ສອງອົງນີ້ ຊຽງມຽງກັບຄຳເສົາຕ້ອງດັດນິໄສ. ເພາະວ່າຫຍັງ? ຕ້ອງດັດນິໄສເດີ. ມື້ແລງໄປດັດນິໄສເດີ. ມື້ແລງໃຫ້ອາຈານບົວໄລ ຖ້າຖາມເທື່ອໜ້າຕອບບໍ່ມີເຫດບໍ່ມີຜົນເປັນຈັ່ງໃດ? ງົບມາໆກໍຕັດລົງ. ເຮົາເປັນຈົວນີ້ ເຮົາຕ້ອງຕອບແບບມີເຫດມີຜົນໄດ໋. ເວົ້າຄຳເສົາແມ່ນບໍ່? ຢາກເປັນຫຍັງໃຫຍ່ຂຶ້ນມາລະ? ຮະ? ໄອດອລ ໄອດອລ ເພິ່ນເອົາແບບຢ່າງຢູ່ນະ ໄອດອລເພິ່ນວ່າ. ເອົາ ເຈົ້າບຸນມີໄດ້ລະ ຖ້າໃຫຍ່ຂຶ້ນມາ. ຮະ? ບໍ່ຮູ້ແຫຼະ. ນີ້ ເຮົາຕ້ອງມີເປົ້າໝາຍໄດ໋. ເຮົາຕ້ອງມີເປົ້າໝາຍຊີວິດ. ຖ້າເຮົາບໍ່ມີເປົ້າໝາຍ ຄືໂຈຊິງມຽງ ອັນລ່ອນເລ່ໄປ ນອນຕາມຂ້າງທອກຂ້າງທາງ ກະໂປະກະປ໋ອງ ບັນໄດເກັບມາດົມ ນ້ຳຊອກນ້ຳຊົມເຂົາຖິ້ມຢູ່ຫັ້ນ ເກັບມາກິນ. ເອົ້າ ເປົ້າໝາຍຊີວິດບໍ່ມີແມ່ນບໍ່? ນະ ຖ້າເຮົາມີເປົ້າໝາຍຊີວິດປຶບ ເຮົາຄ່ອຍເດີນຢູ່ ເຮົາຄ່ອຍໃຫຍ່ ຄ່ອຍເຕີບ ຄ່ອຍໂຕຢູ່ ແຕ່ເຮົາມີເປົ້າໝາຍຊີວິດ. ເຮົາເດີນແບບມີເປົ້າໝາຍຊີວິດ ເຮົາແບບໃສ່ ເຮົາບວດ ເຮົາມາບວດນີ້ ບາງຄົນຍັງບໍ່ຮູ້ໄດ້ ເອະ ຂ້ອຍບວດເພື່ອຫຍັງ? ບໍ່ ໂຈໂອເລ່ບວດເພື່ອຫຍັງລະ? ຮະ? ໄອ້ຢາ ຮະ? ບວດເພື່ອຫຍັງ? ບວດເພື່ອຮຽນເນາະ. ຢ່າບອກໃຫ້ບວດເພື່ອໄດ້ນອນນຳຈົວ ຈະບໍ່ເອົາເດີ້ໝູ່. ບວດນຳນອນຫຼາຍອົງຊື່. ເຈົ້າຄິມບວດເພື່ອຫຍັງເອີຍ? ເພື່ອຮຽນເນາະ. ແລ້ວກໍເພື່ອຫຍັງອີກ? ສຶກສາທຳມະກັບພະອາຈານ. ບາງຈົວນີ້ຄວາມຄິດສັ້ນໆ ແບບ ໂອ້ ເພື່ອໄດ້ກິນມາມ່າກັບພະອາຈານ. ມື້ເຊົ້ານີ້ໄດ້ສັນລະຕິມາມ່າ ເປັນຈັ່ງໃດ? ແຊບເນາະ. ເດ້ ມື້ນີ້ລາວກໍມາເດ້ ເຈົ້າຂອງຖວາຍມາມ່າ. ຍັງຈັກກ່ອງບັດນີ້? ຍັງຈັກແກັກ? ຍັງສອງເນາະ. ສັນໄປໝົດສອງ ຍັງສອງ. ໂອ້ ເນາະ ສວດມົນຕໍ່ ສວດມົນໃຫ້ເຂົາ ທຸລະກິດເຂົາເຈົ້າປັງໆ. ເອົາແມ່ ສຸເຈົ້າສວດຄັກໆນີ້ ໃຫ້ລາວປະສົບຜົນສຳເລັດ ຄ້າຂາຍໝານໆ ໄດ້ເງິນໄດ້ທອງ. ມາມ່ານີ້ ໂອ້ຍ ບໍ່ອຶດບໍ່ຢາກດອກ ກິນມື້ໜຶ່ງແປດກ່ອງກໍຍັງໄດ້. ເອົາຊື້ໆ ກິນຫຼາຍກໍພໍບໍ່ໄດ້ເດ້ ມາມ່າກໍຢ້ານເປັນມະເຮັງໄດ້ແມ່ນບໍ່? ນະ ພະອາຈານໄປກິດນິມົນມາເມື່ອກີ້ນີ້ ໄປຕໍ່ຍອດຜ້າປ່າ. ຄູບາອາຈານຖາມມາວ່າ ໂອ້ ອາຈານລິນ ເຮັດຈັ່ງໃດ ໄປທາງໃດກໍມີແຕ່ຊື່ສຽງອາຈານລິນ. ໄປທາງໃດກະອອກຕົນຍາດໂຍມ ຂ້ານ້ອຍນີ້ນະ ບວດມາ 30-40 ພັນສານະ ຢາກໃຫ້ອອກຕົນຍາດໂຍມມາເຮັດບຸນນຳ ກໍຈັກຄືບໍ່ມາວ່າຊັ້ນ. ພະອາຈານລະເວົ້າຈັ່ງໃດ? ພະອາຈານກໍ ໂອ້ ແລ້ວແຕ່ບຸນວາສະໜາໃຜມັນເດີ ອັນນີ້ກໍເວົ້າບໍ່ໄດ້. ແຕ່ກໍອາດບໍ່ແນ່ ຕອນຍາພໍ່ຍັງໜຸ່ມຍັງນ້ອຍກໍໄດ້ສ້າງບຸນສ້າງກຸສົນຂອງໃຜຂອງມັນມາ. ຂ້ານ້ອຍນີ້ ຂ້ານ້ອຍສ້າງບຸນມາຕັ້ງແຕ່ນ້ອຍ ຕັ້ງແຕ່ເປັນສາມະເນນນ້ອຍພຸ້ນໃດ໋. ອາຈານບົວໄລນີ້ບວດຕັ້ງແຕ່ອາຍຸ 9 ປີ ເວລາລຸ້ນເຈົ້າປຽກ ຮູ້ບໍ່ເປັນຫຍັງລາວຈຶ່ງບວດ? ຢາກຮູ້ບໍ່ອາຈານບົວໄລເປັນຫຍັງຈຶ່ງບວດ? ໄປໄຖນາ ໄປໄຖນາແລ້ວເຮັດລົດໄຖປີ້ນ ໄຖນາເຮັດລົດໄຖປີ້ນ ປີ້ນຢ່າງດຽວ ໄຄແມ້ປີ້ນລະ ກ້າມມັນຟາດຄາງ. ເຮັດຈັ່ງໃດລະບາດນີ້? ຢ້ານນະບາດນີ້ ຢ້ານເຂົາຮູ້ວ່າ ຢ້ານເຂົາຮູ້ວ່າລົດໄຖປີ້ນ ໂມໂຫ ໂມໂຫ ພອນອາຈານໜ້ອຍ ຈະໄດ້ພາກັນມາບວດ. ແທ້ຈິງກໍບໍ່ແມ່ນດອກ ຍ້ອນລາວຢາກບວດ. ພະອາຈານນີ້ກ່ອນຊິມາບວດໄດ້ ໂອ້ ເປັນນັກຮຽນເກັ່ງຂອງຫ້ອງໃດ໋ ຮຽນນີ້ ໂອ້ ໄດ້ທີໜຶ່ງຂອງຫ້ອງຕະຫຼອດ ໄດ້ເປັນຫົວໜ້າຫ້ອງຕັ້ງແຕ່ນັ້ນພຸ້ນລະ ໄດ້ເປັນຫົວໜ້າຫ້ອງ ຮ້ອງເພງກໍເກັ່ງ ແຕ່ກ່ອນນັກຮ້ອງເກົ່າໃດ໋ ເພງແຕ່ກ່ອນລະແມ່ນນັ້ນລະ FC ກໍຫຼາຍ ຕັ້ງແຕ່ເປັນໂຍມພຸ້ນນະ ຮ້ອງເພງອີ່ຫຍັງລະເນາະ ໄດ້ຍິນສຽງຕູ້ນະ ຜູ້ໃດຍັງຈື່ທັນຢູ່ຕິ? ອ້ອຍປີ້ທັນບໍ່? ໂອ້ ຮ້ອງເພງ ແລ້ວກໍແລ່ລຳເຊໄດ້ ແຕ່ນັ້ນກ່ອນນະ ອອກໄປຮ້ອງເພງອອກຫຍັງນັ້ນແຫຼະ ສຸດທ້າຍມາກໍຕັດສິນໃຈບວດ ບວດເພາະວ່າຢາກບວດຮຽນ ຢາກບວດສຶກສາ ຢາກເກັ່ງໃດ໋. ພະອາຈານນີ້ເຮັດຫຍັງບໍ່ເປັນ ເຮັດໄຮ່ເຮັດນາບໍ່ເປັນ ເຮັດໄຮ່ເຮັດນາ ເຮັດໄຮ່ເຮັດນານີ້ບໍ່ເປັນ ເພາະວ່າຍັງນ້ອຍ. ເອົາ ຟັງກ່ອນແມ່ໃຫຍ່ດອນ ສາມເທື່ອນີ້ແຫຼະຂ້ອຍບອກເຈົ້າ ເທື່ອໃດຈັ່ງ ເທື່ອໃໝ່ຈັ່ງຈັບກຸມເອົາຊະ ເທື່ອໜ້າລະມາແຕ່ຫົວເວັນ. ແລ້ວເປີດປະເດັນໃຫ້ລາວ ລາວຟາດ ດຽວຊິໃຫ້ຈັບໄມເທດແທນລະເນາະ. ເອົາຮອດໃສແລ້ວ ເມື່ອກີ້ນີ້ຮອດ ພະອາຈານນີ້ເຮັດນາກໍບໍ່ເປັນ ເຮັດໄຮ່ກໍບໍ່ເປັນ ແຕ່ພະອາຈານນີ້ຫາເງິນເກັ່ງໃດ໋. ມີຕອນບໍ່ທັນບວດນີ້ ໂອ້ ມີເງິນຝາກເປັນ 10 ລ້ານພຸ້ນນະ ຍັງນ້ອຍໆ ສ່ຳໂຈສ່ຳຫວ່ານນີ້ແຫຼະ ໄປຈ້າງແບກໄມ້ຂະຍຸງພຸ້ນ. ໂອ້ຍ ແຕ່ກ່ອນໄມ້ຂະຍຸງມັນດັງເດ້ເນາະ ກິໂລລະ 2000 3000 ໄປຕັດແຂມເນາະ ໃສ່ເບັດກະໝານ ໃສ່ເບັດນີ້ ໂອ້ ໝານໄດ໋ ໄປໃສ່ເບັດໃສ່ຕຸ່ມ ຫາຢູ່ຫາກິນ ໄດ້ຫຼາຍກໍເອົາໄປຂາຍແຫຼະ ໄປຂາຍມາຊື້ຊຸດກິລານີ້ແຫຼະ ຊື້ຊຸດກິລາມາ ຊື້ເກີບ ຊຸດກິລົງກິລາ ຊື້ອັນນັ້ນມາ. ຜູ້ໃດມັກຍາດໃສ່ຮູ້ບໍ່? ໄອ້ເພັດ. ໂອ້ ໄອ້ເພັດນີ້ ໂອ້ຍ ຂີ້ຄ້ານໝົດເທົ່ານັ້ນນີ້. ພະອາຈານຊື້ຫຍັງມາກໍແມ່ນຍາດຂອງພະອາຈານໝົດລະ. ເສື້ອກໍຍາດ ຊົງກໍຍາດ ເກີບກໍຍາດ ຍາດໝົດສູ່ອັນພັນແນວ. ຄູ່ມື້ນີ້ກໍຍັງຍາດຢູ່ເນາະເຮີ້ຍ. ນີ້ ພະອາຈານເພິ່ນນີ້ ພະອາຈານພະໝັ້ນໄດ້ ຕື່ນແຕ່ເຊົ້າມາໄປຢາມກັບ. ເຈົ້າເຄີຍໃສ່ບໍ່ກັບ? ຂະໜາດກັບກໍຍັງຍາດຂອງພະອາຈານ ເບິ່ງດູ. ຍາດກໍໄປໃຊ້ໄດ້. ເງິນກໍບໍ່ມີຊື້ ແຕ່ກ່ອນນະ ດ່າງລະ 2000 ກີບ ໄປໃຊ້ແລ້ວຊ່ຳນ້ອຍໆ ຊ່ຳນີ້ ໄປໃຊ້ໃຫ້ໝູ່ໄປລັກຊ້ຳ ຄວາມຊວຍນະ. ໄປໃຊ້ນຳໄຮ່ນຳນາເຂົາ ເຂົາລັກເຂົາ. ໂອ້ ຄັກ ຕອນຍັງນ້ອຍ ໄປກັບອາຈານບົວໄລນີ້ແຫຼະ ໄປໃຊ້ກັບນະ ຂາຍເທື່ອໜຶ່ງໄດ້ເປັນສີ່ຫ້າແສນພຸ້ນດອຍ. ໄດ້ໜູມາຫຼາຍເດ້ ຖາມແມ່ອອກແມ່ໄດ້ທີເປັນຮ້ອຍ ບາກມາກ່ອນໃນເຂົາເລີຍ ຈົນທັງວັນ ແບກເປ້ກັບນີ້ທີເປັນຮ້ອຍດ່າງ. ໄປໃສ່ຕາມພູນ ໂອ້ ໄດ້ໜູຫຼາຍຄືຫຍັງນີ້. ໜູປ່າມັນແຊບເດ້ ບໍ່ຄືໜູນາໜູບ້ານນີ້ນະ. ໄປໃສ່ກັບມາແລ້ວກໍໄປຂາຍ ແມ່ອອກກໍເອົາມາໄປຂາຍ ແລ້ວກໍອົງກະຮອກເອົາໄປຂາຍ. ອັນນີ້ເລົ່າຕອນຂ້ອຍຍັງນ້ອຍໄດ້ໃຫ້ຟັງ. ມາແລ້ວກໍເອົາມາເຂົ້າເອົາມາຂາຍ ໂອ້ ຫາເງິນຕັ້ງແຕ່ນ້ອຍພຸ້ນນະ. ຊື້ຮອດລົດຈັກພຸ້ນໃດ໋. ພ ພະອາຈານນີ້ຊື້ລົດຈັກໄດ້ ໃຜຢູ່ເຮືອນ ຈົວໄອ້ເດັກນ້ອຍຊື້ລົດຈັກໄດ້ ຊື້ລົດຈັກຄັນໜຶ່ງ. ພະອາຈານກໍໄປຫາ ໂອ້ ຫາເງິນເປັນຕັ້ງແຕ່ນ້ອຍພຸ້ນເນາະ. ພໍຫຼັງຈາກນັ້ນກໍເຂົ້າມາບວດ ພໍມາບວດປຶບ ດັງກວ່າໝູ່ອີກ. ເປັນຈົວນີ້ ປາດໂທ້ ຈັກຊ່ຳໃດ ຍາພໍ່ເພິ່ນບວດມາ 30-40 ພັນສາ ເພິ່ນທ່ອງບໍ່ໄດ້ ບົດແຕ່ລະບົດ. ພະອາຈານນີ້ຈັບໃສ່ນີ້ ໜັງສືນີ້ ເຫຼັ້ມສ່ຳນັ້ນນະ ໄປອ່ານສາມເທື່ອໜຶ່ງຈື່. ອ່ານແຕ່ລະບົດ ແຕ່ລະບົດນີ້ຈື່ ບົດແຕ່ລະບົດ ຈື່ ເພິ່ນກໍ ປ້າ ມັນຮຽນໄດ້ຈັ່ງໃດ? ພະອາຈານນີ້ຮຽນດ້ວຍການນັ່ງສະມາທິ. ບົດສວດແຕ່ລະບົດນີ້ ນັບຕັ້ງແຕ່ບົດພາຫົງ ບົດພາຫົງນີ້ສາມມື້ຮຽນນະ. ບົດປັນຍາປາລະມີສອງມື້ ເພາະວ່າປັນຍາປາລະມີມັນລ້ຳເກົ້າຊື່ໆ. ແລ້ວກໍອິມັດສະມິງ ບົວລະພາລະສະມິງ ອັນນີ້ນະ ໂອ້ຍ ມື້ດຽວສອງມື້ເທົ່ານັ້ນລະ ອ່ານປຶບຈື່ປັບ. ຍາພໍ່ຜາຍເຈົ້າ ໂອ້ຍ ຈັ່ງນັ້ນນະ ເຂົາເອີ້ນວ່າຈົວ ຈົວຫຼິ້ນນີ້ຊິ ແມ່ນເທວະດາມາເກີດ. ຜູ້ໃດກໍຢາກເອົາໄປ ຈັກສ່ຳໃດ ຈັ່ງຊັ້ນຢາກເອົາໄປ ຈົນຍາດຮອດດຽວ ຍາພໍ່ສອງສາມຍາພໍ່ຢູ່ວັດ ຈຸເພິ່ນເທາະສວດບໍ່ໄດ້ເດ້ເນາະ. ມັນກໍຍາດກັນແຫຼະ ຍາດ ໂອ້ ຂ້ອຍນີ້ຕ້ອງເອົາຈົວຫຼິ້ນໃດໄປນຳ ເອົາຈົວຫຼິ້ນ ເອົາຈົວນັ້ນຈົວນີ້ໃດໄປນຳ. ໄປງານແຕ່ລະງານລະໃຫ້ພະອາຈານລະເທດ ໃຫ້ພະອາຈານນີ້ລະສວດຈັບໄມນຳ. ສຽງກໍເປັນສຽງດີ ກໍເປັນຕາແພງໄດ໋ ແຕ່ກ່ອນໄປສວດນີ້ ໂອ້ຍ ຍາພໍ່ໄດ້ບ້າງລະແສນ ພະອາຈານໄດ້ບ້າງສີ່ຫ້າແສນພຸ້ນເນາະ. ໝານມາແຕ່ນ້ອຍໄດ໋ເຮີ້ຍ. ເອົ້າ ເປັນຕາແພງເນາະ ນ້ອຍໆ ເຂົາເວົ້າ ໂອ້ ຄືສວດເກັ່ງແທ້. ກໍເກັບໄວ້ແຫຼະ ເກັບໆໆ ຊື້ຄຳໄດ້ແຕ່ກ່ອນ. ເກັບຊື້ຄຳໄດ້ເທົ່າໃດ ບາດໜຶ່ງ. ເອົາບາດໜຶ່ງເສັດຮຽບຮ້ອຍ ພະອາຈານກໍໄປຂາຍເຮັດສາລາໝົດ. ບັດນີ້ລະ ໄອ້ຈົວໄອ້ເນນຜູ້ມັນຊິເປັນ ມັນເປັນແຕ່ນ້ອຍ ແລ້ວບໍ່ຄືຈົວຈິມมี่ດອຍ. ເຂົາຖາມວ່າໃຫຍ່ຂຶ້ນມາຢາກເປັນຫຍັງ ສະໄປເດີແມນ. ບໍ່ແມ່ນນະ ມັນຕ້ອງມີຈຸດໝາຍ. ພະອາຈານເລົ່າໃຫ້ຟັງນີ້ ຄວາມລຳບາກນະ ໂອ້ຍ ຊິເຈົ້າມາບວດນຳພະອາຈານນີ້ສຸດສະບາຍ. ສຸດສະບາຍນະ. ພະອາຈານໄປບວດນີ້ ຜ້າສະບົງຜືນດຽວ ຈີວອນຜືນດຽວ. ຍາພໍ່ຂີ້ຖີ່ ສາທຸ ເວົ້າວ່າກະຍາຮ້ອນກະດູກເພິ່ນລະ ເພິ່ນມໍລະນະພາບ. ຍາພໍ່ຫຼິ້ນຂອງ ໝົດບ້ານບໍ່ມາໃສ່ບາດໃຫ້ເພິ່ນ. ເຂົາເອີ້ນວ່າຍາພໍ່ເພິ່ນແບບ ເພິ່ນຫຼິ້ນຂອງ ໄດ້ຂອງເຂົ້າຕົວ. ກາງຄືນມາລະເຂົາເວົ້າວ່າ ມີແສງວັບໆໆໆໆຕາມຫຼັງຄາພຸ້ນ. ເຂົາເອີ້ນວ່າ ໄທບ້ານເອີ້ນວ່າເປັນບໍ່ດີຫັ້ນນະ ເຂົາເອີ້ນວ່າປອບ ຫຼື ກະສື. ເວົ້າເລື່ອງຜີນີ້ມັກຕັດບໍ່ເນາະ ເນາະ ຈົວເນາະ. ເອົ້າ ຜີກໍບໍ່ຢ້ານພະດອກວ່າ. ວັນນີ້ພະອາຈານກໍໄປ ພະອາຈານກໍໄປບວດ. ໂອ້ ອອກຕົນຍາດໂຍມນິຍົມຊົມຊອບ ກາງຄືນມາກໍມານັ່ງສວດມົນອັນນີ້ລະ ຈຸໄທບອກໄທບ້ານຫັ້ນນະ ຈຸອັນນີ້ລະ ຜູ້ເຖົ້າຜູ້ແກ່ນັ້ນລະ. ໂອ້ ຄືພະອາຈານເລົ່າ ພະອາຈານເພິ່ນໝັ່ນເນາະ. ຕົກຕອນແລງເລີກຮຽນມາປຶບ ໄປຂຸດເອົາຫົວໂຫຼງ ໄອ້ແບບໄອ້ຢາພື້ນເມືອງຫັ້ນມາຕົ້ມ ຈຸຜູ້ເຖົ້າເພິ່ນມັກກິນນ້ຳຮ້ອນບາດ ມາເຝົ້າແຫຼະ ມາເຝົ້າກິນນ້ຳຮ້ອນ ຈຸເພິ່ນໄປກ່ຽວເຂົ້າມາ ໄປດຳນາມາລະເມື່ອຍເດ້. ຕົກແລງມາກໍມາເຝົ້າກິນນ້ຳຮ້ອນ. ໂອ້ ກໍຟັງນິທານເທດໄດ້ ປູກຕຳລອກຕຳລາເລື່ອງຫຍັງນີ້ ອ່ານ ເອົາມາອ່ານຮຽນເກັ່ງ. ບັດນີ້ຈົວບວດນຳກັນປະສອງສາມອົງນີ້ລະ ສາມສີ່ອົງ ສອງສາມອົງ ມັນເປັນຂີ້ກາກຂຶ້ນຫົວຈົນໝົດ ຈຸເພິ່ນລັກກິນເຂົ້າແລງ. ເຫັນບໍ່ ຈຸໃດບໍ່ຕັ້ງໃຈ ເຫັນບໍ່ ຈຸຕົງໆ ເວລາສວດມົນແລ້ວເຮັດນອນນະ ຂີ້ກາກກໍຂຶ້ນ. ຈົວໃດໄດ້ເປັນຂີ້ກາກຕອນນີ້ ເອົ້າ ສະແດງວ່າຈົວໃດທີ່ຍັງເປັນຂີ້ກາກນະ ສະແດງວ່າບໍ່ຢູ່ໃນສິນໃນທຳເນາະ. ເປັນຝີພ້ອມ. ເພາະວ່າຫຍັງ? ເທວະດາເພິ່ນໃຊ້ໃຫ້ໄດ໋. ອັນນີ້ນະ ມັນອັດສະຈັນໄດ໋. ມັນງຶດໄດ໋ ຢູ່ນຳກັນສີ່ຫ້າອົງ ກໍເປັນໝົດສີ່ຫ້າອົງ ແຕ່ບໍ່ເປັນແຕ່ພະອາຈານ. ບໍ່ເປັນພະອາຈານ ພະອາຈານວ່າ ໂອ້ ບາດນີ້ພະອາຈານກໍເລີຍຮຽນບົດແຕ່ລະບົດນີ້ເກັ່ງ. ເຂົາເອົາມາມ່າມາກິນຢູ່ ເອົາແມ່ ຊີມແມ່ ຊີມແມ່. ພະອາຈານວ່າ ຈັ່ງໃດ ຊີມເຮັດຫຍັງ ເຫັນບໍ່ ສຸເຈົ້າ ຂີ້ກາກຂຶ້ນ. ຂີ້ກາກບໍ່ແມ່ນຂີ້ກາກທຳມະດາເດ້ ສະໄໝກ່ອນເນາະ ຂີ້ກາກສະໄໝກ່ອນມັນຕົກນ້ຳເກັດເປັນຊ້ອນໆຢູ່ນະ. ໂອ້ຍ ເປັນຕາຂະຍະຂະແຍງ ຂຶ້ນນຳຕົນໂຕ. ໃຊ້ຢາຫຍັງມາກໍບໍ່ດີ ພໍສິກອອກພະດີຢູ່ເພິ່ນນະ. ພະອາຈານກໍເລີຍ ໂອ້ ແນວນີ້ບໍ່ໄດ້ ເຮົາຕ້ອງສວດມົນ ຖືສິນ ປະຕິບັດທຳໃຫ້ເຄັ່ງຄັດ. ເຮັດບໍ່ສັງເກດ ຈົວໃດທີ່ບໍ່ມີສິນບໍ່ມີທຳ ຂີ້ກາກມັນຂຶ້ນໃດ ຂີ້ກາກກໍຂຶ້ນ ຂີ້ຫິດກໍຂຶ້ນ. ເຫັນບໍ່ ຈົວທີ່ອັນນັ້ນນະເນາະ ເປັນປຸເປັນເປື່ອຍນະ. ໂອ້ ພະອາຈານວ່າໃຫ້ລະວັງໃດ ຈົວໃດບໍ່ມີສິນບໍ່ມີທຳ ເພາະວ່າຫຍັງ ຂີ້ກາກມັນມັກ. ບາດນີ້ພະອາຈານກໍເລີຍບວດຢູ່ນັ້ນໄດ້ປະມານ 6-7 ເດືອນ ເກີບກໍບໍ່ໃສ່ໄດ້ ເຄັ່ງນະ. ຍ່າງໄປໂຮງຮຽນແລ້ວເນາະ ໄກປະມານ 4 ກິໂລ. ຄູນີ້ກໍດ່າພະອາຈານໃດ ເພາະວ່າຫຍັງ ເຈົ້າຄິດເບິ່ງແມ້ ເຂົາກໍມາສົ່ງເຂົ້າ ກໍ 7 ໂມງລະ ພະອາຈານໄປສາຍ ປະມານ 8 ໂມງໄປຮອດ ເຂົາເຂົ້າຫ້ອງປຶບ ຄູກໍດ່າບາດ ໂອ້ ເຈົ້າກໍສິກຊະແມ້ ເຂົາກໍບອກສິກ ເພາະວ່າເຂົາບໍ່ໄດ້ນັບຖືສາສະໜາພຸດເດ້ ເຂົານັບຖືສາສະໜາຜີ ຊິບວດເຮັດຫຍັງວ່າຊັ້ນ. ຄູ່ມື້ນີ້ໂທມາຫາໃຫ້ພະອາຈານໄປຊ່ອຍ ພະອາຈານບໍ່ໄປຊ່ອຍ ຕອນຍັງນ້ອຍດ່າເຮົາຊີ້ນະເຮີ້ຍ. ຈ້າງກັບກີບໜຶ່ງກໍໄປຊ່ອຍ. ນີ້ເຂົາເອີ້ນວ່າ ຢ່າດູຖູກຄົນ ເຫັນບໍ່ ເຮົາດູຖູກຄົນນະ. ບາດນີ້ພະອາຈານວ່າບໍ່ໄປຊ່ອຍດອກ ວ່າພະອາຈານກໍເລີຍບອກນີ້ແຫຼະ ຢ່າໄປດູຖູກຄົນນັ້ນ ຢ່າໄປດູຖູກຄົນນີ້. ພະອາຈານບາດນີ້ເລີກຮຽນເນາະ ເລີກຮຽນກໍແມ່ນເລີກກ່ອນໝູ່ ເພາະວ່າຫຍັງ 10 ໂມງເຄິ່ງໃຫ້ໄດ້ເລີກ. ພະອາຈານກໍຍ່າງມາ ຈັກສ່ຳໃດຈັ່ງຊ່ຳທໍລະມານ ໄປໂຮງຮຽນຄູກໍດ່າ ມາວັດໝູ່ກໍຈົ່ມ. ເອົາ ຍາພໍ່ກໍປານໃດຈັ່ງມາ ຍາພໍ່ກໍຖ້າສັນເພນນີ້ ຢ້ານມັນເລີຍເພນ. ໂອ້ ທໍລະມານຈິດໃຈ ໄປໂຮງຮຽນຄູກໍດ່າ ເລີກກໍເລີກກ່ອນໝູ່ ມາກໍມາສາຍ. ເອົ້າ ບໍ່ມີເງິນຊື້ລົດຖີບຊີ້ນະເຮີ້ຍ ຍ່າງກໍຍ່າງຕີນເປັດຊີ້ນະ 3-4 ກິໂລຊີ້ ໜາວກໍໜາວ ສະບົງກໍຂາດ ຂາດໆ ໜາວ ໃຜຢູ່ນາແປ້ ໜາວບໍ່ໜາວ ຍ່າງຂຶ້ນໄປທາງພຸ້ນໜອງອໍ. ໜາວໃຄລະແມ່ ຍາມຊ່ວງໄອ້ເດືອນ 1 ເດືອນ 2 ເນາະ ມັນ ເຂົາເອີ້ນວ່າຫຍັງ ມັນແຕກແຫງຫັ້ນນະ ແຂ້ງນີ້ນະ. ໂອ້ຍ ບັດນີ້ຜ້າພັດຜ້າຜືນດຽວ ບັດນີ້ທັງເໝັນທັງຂິວ ຊັກກໍບໍ່ໄດ້ຊັກລະນ້ອຍເນາະ ຖ້າຊັກໄປເອົາຫຍັງນຸ່ງ ວ່າຕິຊິລ່ອນໄປໂຮງຮຽນກໍບໍ່ຄືບໍ່ນ້ອຍເນາະ ຈິມມີເນາະ. ລຳບາກທໍລະມານຄືຫຍັງນີ້. ບັດນີ້ພະອາຈານກໍເລີຍວ່າ ໂອ້ ບໍ່ໄດ້ແຫຼະ ຖ້າເປັນອັນນີ້ ດຽວຊິໄປຢູ່ບ່ອນມັນຈະເລີນພຸ້ນກ່ອນ ຕາຍເດ້ ກູໄດ້ສິກແທ້ນີ້ວ່າ ຍ່າງຂຶ້ນນີ້ແຫຼະ ຂຶ້ນພູ ຂຶ້ນພູ ໄປໂຮງຮຽນກໍຍ່າງລົງພູ ແລ້ວກໍໄປ ຈັ່ງໄປຂຶ້ນພູອີກ ມາວັດກໍຍ່າງຂຶ້ນພູ ຮ້ອນ ບາງມື້ມັນຮ້ອນເນາະ ເຫື່ອໄຫຼໄຄຍ້ອຍ ບັດນີ້ ທໍລະມານຄືຫຍັງ ຮອດຕົກກາງຄືນມາ ຜ້າຫົ່ມກໍບໍ່ມີ ເພາະວ່າຫຍັງ ພະອາຈານໄປບວດຜູ້ດຽວໄດ໋ ຈຸພໍ່ອອກແມ່ອອກບໍ່ໄດ້ໄປນຳແດ່ ເພາະວ່າຫຍັງ ໂຍມພໍ່ເສຍໃໝ່ໆ ເງິນກໍບໍ່ມີ ຈົນໄດ໋ແຕ່ກ່ອນນະ ເງິນ ບໍ່ມີເງິນບໍ່ມີທອງນີ້ ກໍຄືເຈົ້ານີ້ແຫຼະ ຕັ້ງແຕ່ບວດມາ ບາງຄົນຄືວ່າລະ ພໍ່ຮອດບໍ່ມາຢາມ ແມ່ຮອດບໍ່ມາຫາເນາະເຮີ້ຍ. ຍ້ອນຫຍັງ? ຍ້ອນບໍ່ມີ. ບໍ່ແມ່ນເພິ່ນບໍ່ຢາກມາເດ້ ຍ້ອນບໍ່ມີ. ບໍ່ມີຫຍັງ? ບໍ່ມີເງິນຈ້າງລົດມາລະບໍ? ບໍ່ມີເງິນໃສ່ນ້ຳມັນລົດມາລະ ນີ້ ກໍບໍ່ມາ. ບໍ່ເຊື່ອຖາມເບິ່ງຈົວບຸນມີເບິ່ງແມ່ນເນາະ ບຸນມີ ຕັ້ງແຕ່ກັບບວດມານະ ມາເທື່ອໜຶ່ງສອງເທື່ອ ແມ່ນບໍ່? ແອ່ງນະ ແອ່ງ ມຶງມາຈັກເທື່ອແລ້ວ? ຮະ? ຮະ? ສອງສາມເທື່ອແລ້ວເນາະ. ແໝ ມາກໍຈະໄດ້ມັນໄກແມ່ນບໍ່? ອັນນັ້ນກໍຄືກັນ ພະອາຈານກໍເລີຍ ໂອ້ ທໍລະມານຄືຫຍັງນີ້ ໄປຮຽນໝູ່ກໍລັບຕີຜູ້ໃດ ບໍ່ທຳມະດາເດ້ ເຂົາຢາກຕີລອງວິຊານະເຮີ້ຍ. ໄປໂຮງຮຽນໝູ່ກໍລັດຕີພຸ້ນລະ ຕີກໍຈະໄດ້ຕີ ເຮົາກໍບອກວ່າ ໂອ້ ຂ້ອຍບໍ່ມີຫຍັງຕີນະ. ໂອ້ ທໍລະມານຄືຫຍັງ ບົດທົດສອບພິສູດນະ. ພະອາຈານຄິດເວລາເຮົານັ່ງສະມາທິ ທຸເຈົ້າຢາກຮູ້ວ່າ ທຸເຈົ້ານັ່ງອະທິຖານ ແລ້ວທຸເຈົ້າກຳນົດຈິດຕອນທຸເຈົ້າຍັງນ້ອຍນະ ພາບມັນຈະຂຶ້ນມາເລີຍ ຄືທຸເຈົ້າເບິ່ງໂທລະທັດນີ້ ມັນກະສາຍອອກ ຄຶດອອກນີ້ ໂອ້ ບາງທີນະ ຈິດມັນສະຫງົບນະ ມັນຈະນ້ຳຕາແມ່ໆ ມັນໄຫຼອັດຕະໂນມັດ ເຮົາຊິຜ່ານມາໄດ້ຈັ່ງໃດ? ນີ້ ພໍເຮົາບວດມາປຶບ ບວດແລ້ວບໍ່ແມ່ນມັນຊິສະບາຍໄດ໋ແມ່ອອກເອີຍ. ບວດນີ້ ໂອ້ ສຸດຍອດ ທໍລະມານຂະໜາດນັ້ນ ຖ້າຜູ້ໃດປະຕິບັດສິນປະຕິບັດທຳໄດ໋. ແຕ່ຖ້າຜູ້ບໍ່ມີສິນບໍ່ມີທຳຊິ ເຫັນບໍ່ອອກຂ່າວ ຢູ່ອັນສະຫວັນນະເຂດເປັນຈັ່ງໃດ? ໂອ້ຍ ຊົງເຂົາຕະຢູ່ເຮືອນກໍຍັງໄປລັກເອົາມາດົມ ມັນກໍໂພດໂພດ ເນາະ. ອັນນັ້ນຊິ ເສັດຮຽບຮ້ອຍ ເຂົາໄປກວດຫ້ອງວ່າເປັນຈັ່ງໃດ? ຈັກອັນນັ້ນອັນນີ້ ໂອ້ ອັນນີ້ຊິບໍ່ໄດ້ແຫຼະ ອັນນີ້ຊິບໍ່ແມ່ນບວດ ອັນນີ້ແມ່ນບໍ່? ບໍ່ເຊື່ອເຈົ້າສຸກສະຫວັນເຮັດເບິ່ງແມ້. ຂ້ອຍຮັກເຈົ້າເດີ ຂຽນຈົດໝາຍຈີບຜູ້ສາວແມ່ນແທ້ວະເຮີ້ຍ? ຮະ? ໂອ້ ຢ່າໄປເຮັດໄດ໋. ຂຽນຈົດໝາຍຢອກຫາຜູ້ສາວນ້ອຍ. ງາມບໍ່ເຮີ້ຍ? ງາມຢູ່ບໍ່? ດຳ ແລ້ວ ຕັ້ງດຳຕັ້ງຕຸ້ຍຊິນະ. ນີ້ລະ ພະອາຈານບອກໃຫ້ຕັ້ງໃຈ ເຮົາບວດເຂົ້າມາປຶບ ຖ້າຜູ້ໃດຕັ້ງໃຈບວດນະ ເຈົ້າຄິດເບິ່ງແມ້ ຢາກກິນກໍບໍ່ໄດ້ກິນ ຢາກຫຼິ້ນກໍບໍ່ໄດ້ຫຼິ້ນ ຢາກນອນກໍບໍ່ໄດ້ນອນ. ພະອາຈານນອນມື້ລະ 3 ຊົ່ວໂມງ ມື້ລະ 2 ຊົ່ວໂມງ ບາງມື້ຮອດບໍ່ໄດ້ນອນຊ້ຳ. ເຫັນບໍ່ ພະອາຈານ? ພະອາຈານຕື່ນມາຕ້ອງນັ່ງສະມາທິພາວະນາ ເສັດຮຽບຮ້ອຍໄປກິດນິມົນ. ໄປກິດນິມົນກໍໃຄແມ່ນໄດ້ເງິນຄືໝູ່ແມ່ນບໍ່? ໄປມື້ນີ້ກໍໝົດ 20-30 ລ້ານ ໄປຊ່ອຍໄດ໋ ພະອາຈານ ໄປແຕ່ລະງານ ແຕ່ລະງານ. ພະອາຈານບອກວ່າ ເຂົາຖາມວ່າ ອາຈານຄືບໍ່ເອົາ? ໂອ້ຍ ຂ້ອຍບໍ່ໄດ້ຈົກ ແລ້ວຖືວ່າບຸນຂ້ອຍລະ ຖ້າບໍ່ອອກສອນເພັດໃນມື້ນີ້ໄປນຳ. ປະກາດຢູ່ເປັງໆ ເພາະວ່າພໍ່ອອກແມ່ອອກເພິ່ນຊິເຮັດທາງ ໄດ້ຍອດຜ້າປ່າເບື້ອງຕົ້ນນັ້ນເທົ່າໃດວະ? 30 ກວ່າລ້ານ. 30 ກວ່າລ້ານ. ບັດນີ້ເຂົາເຈົ້າກໍວ່າຈັ່ງໃດ? ໂອ້ ອາຈານລິນເອີຍ ຍັງໃຄແຕ່ອາຈານລິນລະຄາຖາເງິນລ້ານ. ພະອາຈານວ່າຄາຖາເງິນລ້ານ ເຂົາ ໂອ້ ຢາກຍອມລະຊ່ວງນີ້ນະ ສວດຈົນກົ້ນຮ້ອນລະໃດ໋. ເພາະວ່າຫຍັງ? ຈັກຈ່າຍຄ່າທົ່ງຄ່າທີ່ ຈ່າຍຄ່າຫອກຄ່າຮຽນໃຫ້ລູກໂຈລູກເນນນີ້ ຊິສ້າງຖ້ຳນ້ຳຕົກອີກນີ້ ຊິເຮັດນ້ຳຕົກນີ້ ຍັງບໍ່ທັນມີເງິນຈັກກີບເດ້ນີ້. ພໍດີມີຄຳບາດໜຶ່ງ ວ່າຊິເອົາຄຳໄປຂາຍ. ຜູ້ໃດນໍຊິຊື້ເປັນທານຊັ້ນນີ້? ຄຳທີ່ພະອາຈານຫົດຕອນນັ້ນ ມີຫຍັງຂາຍໝົດ ພະລິນ. ເພາະວ່າຫຍັງ? ເຮົາຢາກເຮັດຢາກທຳ. ອາຈານໃຫຍ່ເພິ່ນກໍບອກວ່າ ໂອ້ ອາຈານລິນຊິເຮັດທາງວ່າຊັ້ນ. ພະອາຈານ ເອົາ ດຽວຊິຊ່ອຍເວົ້າ. ເວົ້າໄປເວົ້າມາ ຜູ້ນັ້ນກໍຮ່ວມຜິດ 10 ພັນ 20 ພັນ. ປຶ້ ຄວາມສາມັກຄີຂອງເຂົາເຈົ້ານະ. ມີສອງສາມແມ່ໃຫຍ່ໜຶ່ງບອກວ່າ ໂອ້ຍ ໝົດເນື້ອໝົດຕົວ ຊ່ວງນີ້ກໍຊື້ເລກກໍບໍ່ຖືກອາຈານເອີຍ ເຮັດຫຍັງກໍບໍ່ໄດ້ ມັນຕົ້ນກໍບໍ່ໄດ້ຂາຍ ເຂົ້າກໍບໍ່ໄດ້ຂາຍ ຫາຢູ່ຫາກິນກໍລຳບາກ ມີແຕ່ເງິນ 2-3 ພັນກີບນີ້ແຫຼະ ຍົກສະເກົ້າເທົ້າໃສ່ຫົວ ອາຈານຮັບບໍ່? ພະອາຈານວ່າ ໂອ້ຍ 1000 ກີບກໍເອົາຕອນນີ້ນະ ເອົາມາລວບລວມໃຫ້ເປັນຍອດເປັນປັດໄຈ ລວບລວມກັນທັງໝົດທັງມວນ. ພະອາຈານກໍຖາມອົງນັ້ນວ່າ ອົງນັ້ນກໍບອກວ່າ ໂອ້ ຊ່ວງນີ້ໄປກິດນິມົນແມ່ອອກກັນ ປົກກະຕິນີ້ແມ່ອອກໃຊ້ 4-5 ແສນ ຄູ່ມື້ນີ້ໃຊ້ 50 ພັນກໍບຸນແລ້ວລະອາຈານເອີຍ. ຢ່າວ່າແຕ່ແມ່ອອກໃດລຳບາກນະ ພະກໍລຳບາກຄືກັນໃດ. ໄປບິນທະບາດກໍຄືກັນ ແຕ່ກ່ອນນີ້ຍັງພໍໄດ້ມາມ່າກັບປາກະປ໋ອງ ຄູ່ມື້ນີ້ເປັນຈັ່ງໃດ? ໄດ້ເຂົ້າເປົາມາສັນກະບຸນແລ້ວລະ. ເພາະວ່າຫຍັງ? ຊ່ວງມັນລະດູນີ້ ເປັນລະດູກຳລັງເກັບກ່ຽວເຂົ້າເນາະ ຍັງບໍ່ທັນໄດ້ປັ້ນ ບາງຄອບຄົວກໍຫາເງິນບໍ່ທ່ວງບໍ່ທັນ. ນີ້ ພະອາຈານກໍເລີຍຕໍ່ຍອດຂຶ້ນມາ. ບັດນີ້ພໍຕໍ່ໄປຕໍ່ມາ ຄູບາອາຈານ ອອກຕົນຍາດໂຍມກໍຮ່ວມກັນ ໄດ້ປະມານເບື້ອງຕົ້ນນັ້ນໄດ້ 60 ລ້ານ. ໂອ້ ພະອາຈານວ່າ 60 ລ້ານຊິເຮັງພຸ້ນບໍ? ບັດນີ້ອາຈານໃຫຍ່ສີທົນ ກະຊ່ອຍວັດປ່ານາຄູນ ກະຊ່ອຍຄູບາອາຈານ ຊ່ອຍຜູ້ເລັກຜູ້ນ້ອຍ ໄດ້ມາຕໍ່ມາຕໍ່ມາ ພະອາຈານກະເລີຍວ່າ ເອົ້າ ຄືຊິໝົດເທົ່ານີ້ລະເນາະ. ພະອາຈານກະເລີຍ ເອີຍ ເຫຼືອແຕ່ລູກປະຄຳຢູ່ໃນຄໍນີ້ລະ ຜູ້ໃດຊິເປັນເຈົ້າພາບ? ບາດນີ້ແມ່ໃຫຍ່ໜຶ່ງຍົກມືຂຶ້ນ ນ້ອຍເດີ ວ່າຊັ້ນ ຍ່າງອອກມາ ຕໍ່ມາໄດ້ 100 ລ້ານ. ຄິດໃນໃຈວ່າ ເອົ້າ ຈັ່ງໃດກະຢາກ ຄາຖາເງິນລ້ານເຮົາຂັງແລ້ວລະ ຖ້າງານໃດພະລິນຈັບຮອດ ຈັບໄມສວດຄາຖາເງິນລ້ານນີ້ ແປກໃດ໋. ງານໃດທີ່ໄປສວດແລ້ວ ພະອາຈານໄປເປັນຄົນຕໍ່ຍອດ ບໍ່ໄດ້ສວດຄາຖາເງິນລ້ານນີ້ ຖ້າພາສາບ້ານເຮົາເອີ້ນວ່າຫຍັງ? ອໍບໍ່ປ້ອງ ບໍ່ໄດ້ເງິນເນາະ. ອອກຕົນຍາດໂຍມກໍຄືແບບບໍ່ມີສີສັນ. ແຕ່ຖ້າງານໃດສວດຄາຖາເງິນລ້ານນີ້ ປຶ້ຍ ຜູ້ໃດກໍຢາກລວຍແມ່ນບໍ່? ມີພະອົງໜຶ່ງຄອມເມັນບອກພະອາຈານມື້ນີ້ ເປັນພະ ຄືວ່າສອນໃຫ້ອອກຕົນຍາດໂຍມໄປເຮັດຖະໜົນຫົນທາງຊ່ອຍອອກຕົນຍາດໂຍມ ຄືບໍ່ຢູ່ວັດຊື່ໆ. ພະອາຈານວ່າ ຖ້າຢູ່ວັດຊື່ໆ ເຫັນແຕ່ຍາພໍ່ຫູໜວກ ຍາພໍ່ຕາບອດນັ້ນແຫຼະເນາະ. ເອົາ ຢູ່ວັດຊື່ໆ ເປັນຈັ່ງໃດ? ເຂົາມາສົ່ງເຂົ້າບໍ່ເຮີ້ຍ? ຢູ່ວັດຊື່ໆ ພະພຸດທະສາສະໜາມັນບໍ່ຈະເລີນ. ເຮົາເປັນພະເປັນສົງ ພະພຸດທະເຈົ້າເພິ່ນວ່າ ໂປດອອກຕົນຍາດໂຍມ ໂປດສັດ ໂປດ ຕື່ນມາໄປບິນທະບາດ ສວດມົນພາວະນາ ພະທຳມະເທດສະໜາ ຊ່ວຍເຫຼືອສັງຄົມສົງເຄາະ. ອາຈານເກດເພິ່ນຍັງສົ່ງມາຢູ່ນີ້ ນີ້ ເບິ່ງກ່ອນ. ອາຈານເກດເພິ່ນຍັງເວົ້າໂຫດ ເພິ່ນດ່າກັບອົງໜຶ່ງ ເບິ່ງກ່ອນ. ເພິ່ນ ໃນນີ້ເພິ່ນບອກວ່າ ຂຸດນ້ຳບໍ່ ກໍ່ສາລາ ສ້າງມັກຄາໄຕ່ເຕົ້າ ປັ້ນເບົາຫຼໍ່ຄົນ ສ້າງກຸສົນປົວພະຍາດ ສ້າງນັກປາດ ສັ່ງສອນສິນທຳ. ນີ້ ນັບຕັ້ງແຕ່ຂຸດບໍ່ກໍ່ສາລາໄປໄດ້ ໃຄແມ້ ຢູ່ວັດເຮົາບໍ່ໄດ້ຂຸດບໍ່ກໍ່ສາລາ. ຕອນພະອາຈານຢູ່ພຸ້ນນະ ຍັງລຸ້ນໂຈບອບນີ້ລະ ພະອາຈານນີ້ຍາພໍ່ໝົດວັດ ເພິ່ນຈົ່ມວ່າບໍ່ມີຄ່ານ້ຳ ບໍ່ມີຄ່າໄຟ ພະອາຈານນີ້ລົງຂຸດເອງ. ໝົດບ້ານຫັ້ນມາເບິ່ງຊື່ໆ ເຂົາບໍ່ຂຸດ ພະອາຈານເບິ່ງ ຂ້ອຍຊິຂຸດລົງນີ້ລະ ຜູ້ໃດຊິຂຸດນຳຂ້ອຍ ຈົວຢູ່ໝົດວັດນະ. ແທບຈະພະອາຈານຈະເປັນເຈົ້າອາວາດເອງແລ້ວຕອນນັ້ນ. ຂຸດແລ້ວ ພໍຂຸດໄດ້ນ້ຳບໍ່ກໍ່ສາລາ ໂອ້ ອາຈານບົວໄລນີ້ກໍກໍ່ສາລາເກັ່ງໄດ໋. ເຫັນໜ້າຕາດີແລ້ວໄດ໋ ສີມືກໍດີອີກໄດ໋ໜ້ອຍ. ນີ້ ຂຸດນ້ຳບໍ່ກໍ່ສາລາ ສ້າງມັກຄາໄຕ່ເຕົ້າ. ຮູ້ບໍ່ມັກຄາແມ່ນຫຍັງ? ຮະ? ປາຄາບ. ສ້າງມັກຄາ ມັກຄາແປວ່າຫົນທາງ ພາສາບາລີ. ບໍ່ແມ່ນມະຂາມຢູ່ຕົ້ນໜ້າວັດເດ້ໂວ້ຍ ຈົນປົງຍອດນຳບໍ່ທັນ ມະຂາມກໍໄດ້. ມັກຄາແປວ່າຫົນທາງນີ້ ສ້າງຖະໜົນຫົນທາງ. ປັ້ນເບົາຫຼໍ່ຫຼອມຄົນ ກໍຄືເຈົ້ານີ້ແຫຼະ. ຖ້າຢູ່ເຮືອນໃຫ້ເປັນຈັ່ງໃດ? ນອນ. ບໍ່ນອນກໍເຮັດຈັ່ງໃດ? ເລາະຫຼິ້ນເກມ. ເລາະຫຼິ້ນເກມເສັດຮຽບຮ້ອຍເປັນຈັ່ງໃດ? ຄໍລາເຈນມາແລ້ວ ແນວນິຍົມມາ ກະແສມາແຮງ. ນອກຈາກຄໍລາເຈນເປັນຈັ່ງໃດ? ທ່ອມ. ອັນແນວບໍ່ເປັນແມ່ນຮ່ວມຢູ່ນີ້ໝົດ ສະແດງວ່າຖ້າບໍ່ບວດນີ້ ປັ້ນເບົາຫຼໍ່ຄົນ ສ້າງກຸສົນປົວພະຍາດນີ້. ເວລາມີເງິນມີທອງ ມັນກໍໄປສ້າງໂຮງໝໍ ໂຮງໝໍ. ເຫັນບໍ່ ພະອາຈານໄປຊ່ວຍເຫຼືອໂຮງໝໍ ມື້ຜູ້ໃດໄດ້ໄປແດ່ ຕົງໆ. ຜູ້ໃດໄດ້ໄປ ນີ້ ເອົາເງິນໄປບໍລິຈາກຊື້ອຸປະກອນໂຮງໝໍ ໂຮງໝໍໃຫ້ນະ ເຫັນບໍ່? ເຮົາໄດ້ສ້າງຄຸນງາມຄວາມດີນີ້ ສ້າງນັກປາດ ສັ່ງສອນສິນທຳ ກໍຄືຈັ່ງຊີ້ລະ. ຄູບາອາຈານເພິ່ນມາບວດນຳນີ້ ຖ້າບໍ່ແມ່ນຍາພໍ່ກຳ ຕອນນັ້ນກໍເປັນຈັ່ງໃດ? ເພິ່ນກໍຂັບລົດອີ່ຫຍັງ ເພິ່ນຂັບລົດສີດນ້ຳເນາະ. ຂັບລົດເສັດຮຽບຮ້ອຍ ເພິ່ນກໍມານອນ ຊິສົນຫຍັງ? ຄູ່ມື້ນີ້ເປັນຈັ່ງໃດ? ນອນກໍບໍ່ໄດ້ນອນ ມາຟັງອາຈານເທດ ອາຈານສອນ. ອະນາຄົດຂ້າງໜ້າເບິ່ງແມ ສົມມຸດວ່າຖ້າເພິ່ນບວດປີນີ້ ພັນສານີ້ ພັນສາໜ້າ ບາງທີອາດບໍ່ແນ່ເດ້ ເພິ່ນຈັບໄມສອນເອງ. ໂຍມ ໂຍມ ນີ້ເພິ່ນສຽງໄທສະຫວັນເປັນຈັ່ງໃດ? ສຽງກໍສຽງດັງ. ເພິ່ນວ່າ ໂຍມ ອາຈານລິ້ນເພິ່ນສອນ ເພິ່ນສອນວ່າ ຕື່ນມາໃຫ້ນັ່ງສະມາທິ ກ່ອນນອນໃຫ້ນັ່ງສະມາທິ ຢ່າຈົ່ມຜົວ. ນີ້ເພິ່ນຈະສອນນີ້ນະ ເພາະວ່າຍັງເຫັນເປັນອັນນັ້ນລະເດີ. ເພິ່ນເວົ້າວ່າຈັ່ງໃດ? ຈັກເມຍລະຫວາ? ໂອ້ ບໍ່ທຳມະດາໃດ໋. ແຕ່ຈັ່ງໃດສຸດທ້າຍມາບວດ ມາບວດຝຶກຈິດຝຶກໃຈຕົວເອງນີ້ ຄູບາອາຈານເພິ່ນບອກ ຢ່າງພໍ່ສິນກໍບໍ່ທຳມະດາໃດ໋ ຜ່ານມາໝົດ ແຕ່ຈັ່ງໃດເຮົາມາຢູ່ໃນຜ້າເຫຼືອງ ຜ້າເຫຼືອງກຸ້ມເຮົາ ອາໄສບາລະມີພະພຸດທະເຈົ້າ ອາໄສບາລະມີ ອາໄສຫຼັກທຳຄຳສອນ ຄືພໍ່ອອກແມ່ອອກນີ້ ຖ້າຜູ້ໃດນັ່ງສະມາທິໄດ້ເກັ່ງນະ ເຫັນບໍ່? ພະພຸດທະເຈົ້າເພິ່ນນະເຫາະເຫີນເດີນອາກາດ ຢາກໄດ້ບໍ່? ບໍ່ໄດ້ເປັນສະໄປເດີແມນຄືຈົວຈິມມີດອຍ. ນັ່ງສະມາທິຖອດຈິດ ເຂົາເອີ້ນວ່າສະສົມບາລະມີ ສະສົມບາລະມີ ຖ້າເຮົາບໍ່ສະສົມແຕ່ນີ້ໄປມັນກໍບໍ່ໄດ້. ເພາະສະນັ້ນແລ້ວລອງໄປຝຶກ ລອງໄປປະຕິບັດ. ມື້ແລງຜູ້ໃດຊິນັ່ງສະມາທິນຳອາຈານນະ ຍົກມືຂຶ້ນ. ເອົາ ຖ້າຜູ້ໃດບໍ່ນັ່ງ ມື້ອື່ນນີ້ບໍ່ໃຫ້ສັນມາມ່າ. ເສັດກູບາດນີ້. ໂດຍສະເພາະຈົວໃຫຍ່ເຮົາ ເຮົາຕ້ອງໃຫ້ເປັນລະບຽບ ເປັນແບບຢ່າງໃຫ້ເດັກນ້ອຍແມ່ນບໍ່? ຖາມເບິ່ງແມ້ ນີ້ແມ່ນບໍ່ຈິມມີ? ໂອ້ຍ ຍາພໍ່ເພິ່ນບໍ່ນັ່ງ ຂ້ານ້ອຍຊິໄປນັ່ງອີ່ຫຍັງແມ່ນບໍ່? ເຮົາຕ້ອງເປັນແບບຢ່າງໃດ໋ ນັບຕັ້ງແຕ່ຄູບາອາຈານນີ້ແຫຼະ ເຫັນບໍ່? ພະອາຈານພາເຮັດພາທຳ ພາເຮັດພາທຳ. ຖ້າເຮົາບໍ່ເປັນແບບຢ່າງເຮັດຈັ່ງໃດ? ເວລາສວດມົນກໍແກະຂີ້ດັງຢູ່ ເອີຍ ແມ່ອອກເຫັນ ເຫັນບໍ່ໂຈຍໂອເລ່ ແມ່ບຸນລະມັກລັກຊື້ໄອ້ນັ້ນມາຖວາຍໄດ໋ ນ້ຳດອກນ້ຳແດງ ເອົ້າ ໂຈໂອເລ່ລະສະຫຼາດໄດ໋ ມັກ ເວລາສວດມົນເຂົາຕັ້ງໃຈ ຄືໂຈຕົງໆຊິ ໂອ້ຍ ໃຫ້ລາເຂົາຍັງບໍ່ເອົານະ. ຂະໜາດເມື່ອກ່ອນນັ້ນລົມໄປລົມມາ ເອົາບໍ່ ໄອ້ຄູບາໂລ ເອົາໂຈຕົງໆມາຢູ່ ຜູ້ໃດ ໂຈຕົງໆ ເອີຍ ເວລາສວດມົນຂ້ານ້ອຍກໍເບິ່ງຢູ່ ນັ່ງກອງກົ້ນຈະປຸຢູ່ ບໍ່ເອົາແລ້ວ ເສຍນະ. ເວລາເຮົາຕ້ອງປັບປ່ຽນ ຄືໂຈປາເດ້ເນາະ ໂຈປາເນາະ ຖາມເບິ່ງໂຈປາແມ້ ຕອນແຕ່ກ່ອນນີ້ ໂອ້ ນັ່ງສວດມົນນີ້ເປັນຈັ່ງໃດ? ຫຼັບ ນ້ຳລາຍໄຫຼ. ຄູ່ມື້ນີ້ເປັນຈັ່ງໃດ? ໜັກກວ່າເກົ່າ ນະ. ເອົ້າ ຄືໂຈປຽກນີ້ແມ້ ແມ່ນບໍ່ນະເອີຍ? ຢ່າງນ້ອຍໆໄດ້ສ່ຳໂຈປຽກນີ້ກໍຍັງບຸນວະເນາະເຮີ້ຍ. ເພາະສະນັ້ນແລ້ວເຮົາຕ້ອງຝຶກເອົາໄດ໋ ຄືໂຈຫຍັງລະ ໂຈສິດ. ເຮົາຕ້ອງ ເວລາເຮົານັ່ງສວດມົນ ເຮົາບໍ່ຕ້ອງກົ້ມລົງ ກົ້ມລົງ ດຽວເປັນຍາພໍ່ກ້ຳໄດ໋ເຮີ້ຍ. ກົ້ມລົງ ກົ້ມລົງ ເຮົາຕ້ອງຍືດແອວຂຶ້ນໄດ້. ຍິ່ງເຮົາແບບໜ້າຕາດີໆແບບນີ້ ເຮົາຕ້ອງເຮັດໃຫ້ແບບສົມບາລະມີເຮົາແມ້ ບໍ່ແມ່ນວ່າໜ້າຕາດີແຕ່ຫຼັງກ້ອມນີ້ບໍ່ ແມ່ອອກກໍບໍ່ຢາກໃສ່ບາດໃດ໋. ຖາມເບິ່ງໂຈດຳແມ້. ເອົາ ບັດນີ້ຕຽມສວດມົນເນາະຫຼານເນາະ. ອາດຈະຈົບມື້ນີ້ 30 ຈົບເນາະ. ເພາະວ່າມື້ນີ້ນ້ຳໝອກມັນໄຫຼ ເພາະວ່າພະອາຈານກໍງານຫຼາຍ. ມື້ນີ້ເຮົານັ່ງພິເສດໄດ໋ ນັ່ງສະມາທິພິເສດອີກໄດ໋. ມື້ອື່ນຈັ່ງພໍ່ອອກແມ່ອອກຈະມີໂຊກມີລາບ ເພາະວ່າເຮົາກຳລັງເຮັດເສົາອັນນີ້ນະ. ເສົາອັນນີ້ຕົ້ນລະໝື່ນພຸ້ນໃດ໋ ຜູ້ໃດຈອງໄດ້ຈອງໄດ້ ບໍ່ຮູ້ວ່າຈັກເສົາ. ເສົາຖ້ຳນ້ຳຕົກ 40 ເສົາ 40 ເສົາ ປະໂທ້ ໃຊ້ງົບເທົ່າໃດຈະບໍ່ໄຫຼ? ປະມານ 6 ລ້ານ ປະມານ 6 ລ້ານ 6 ລ້ານບາດເດີ ບໍ່ແມ່ນກີບເດີ ແມ່ໃຫຍ່ບຸນເດີ. ຈັ່ງໃດກໍຢ່າລະ ຂ້ອຍນີ້ອະທິຖານຊວກຄາຖາເງິນລ້ານຢ່າງດຽວນີ້ລະ. ຜູ້ໃດຊິເວົ້າຈັ່ງໃດກໍຢ່າເນາະ ເນາະ ໄອ້ໂຈເນາະ. ເອົາໄປເຂົ້າຫ້ອງນ້ຳຊະລະ. ມື້ນີ້ເຖິງຄິວແມ່ໃຫຍ່ບຸນກັບແມ່ໃຫຍ່ໝີໄດ໋ ຈຸດທຽນ ຕຽມໄວ້ແລ້ວຕິລະ. ຈະໄດ້ເອົາຖັງສະໂນດມາສວດໃຫ້ດູ. ໃບຕາດິນເດ້ເຮີ້ຍ ໃບຕາດິນນະ ໃບຕາດິນ. ເອົາມາ ມາ ມາ ປະໂທ້ ນີ້ ເລີ່ມອາກາດເລີ່ມໜາວແລ້ວໄດ໋. ເອົາໄວໆເດີ ໃຫ້ 2 ນາທີເດີລະເດີ. ເອົາ 2-3 ນາທີ ເອົາໄວໆ. ເອົາຜູ້ເອົາໃບຕາດິນມາກໍເອົາມາເດີລະ. ໂອ້ ແຮງດອຍ ໂຈກອງຄຳນີ້. ມາ ມາ ວາງນີ້ ວາງນີ້ ນີ້ ນີ້ ວາງຫັ້ນລະ. ຢ່າໄປເຕະສະດຸດເອົາເຮັດຕຳຫົວຍາພໍ່ກ້ຳໄດ໋ໝວຍ. ໜ້າຕາຍັງເປັນຕາຢ້ານເລີຍອັນນັ້ນ. ມາໃສ່ນີ້ ເພາະວ່າຊ່ວງນີ້ກໍກຳລັງສ້າງກຳລັງສາ. ຍົກຂຶ້ນສູງໄຟ ຍົກຂຶ້ນສູງໆ ລາວເຫຼັກມາມັດໄວ້ລູກ. ເຂົ້າໄດ້ບໍ່? ເຂົ້າຕະກຸດເຂົ້າໄດ້ບໍ່? ວາງໄວ້ລູກ ວາງໄວ້ ວາງຫັ້ນລະນະ. ນີ້ລະ ຊ່ວຍກັນສວດ ເຫັນບໍ່? ມື້ນີ້ກໍສອງສາມຄົນມາຖວາຍ ບອກວ່າຂາຍດິນໄດ້ແລ້ວ ດີໃຈນຳ. ເປັນຈັ່ງໃດກໍ ໂອ້ ຍອມແຫຼະ. ຄູ່ມື້ນີ້ຄົນເປັນໜີ້ ຂາຍດິນໃຊ້ໜີ້ແມ່ອອກເອີຍ. ບາງຄົນນີ້ທະນາຄານຈົນຍຶດຮອດລົດຮອດບ້ານ. ໂອ້ຍ ເປັນຕາອີດູຕົນ. ພະອາຈານກໍຖ້າບໍ່ມີພໍ່ອອກແມ່ອອກໃບຕາດິນນີ້ກໍ ວັດຊິກະນານຈະເລີນຢູ່ ໄດ້ຍ້ອນ ແຕ່ຜູ້ນັ້ນກໍໄດ້ຂາຍ ຜູ້ນີ້ກໍໄດ້ຂາຍ. ຄືແມ່ອອກໜຶ່ງຂາຍໄດ້ 12 13 ລ້ານບາດ ແລ້ວກໍມາຖວາຍ 3-4 ພັນບາດ. ໂອ້ ພະອາຈານກໍດີໃຈນະ ຂໍພຽງແຕ່ໝູ່ມາໃຫ້ນະເນາະ. ມື້ນີ້ກໍຄະນະສາຍບຸນມາແຕ່ໄທກໍມາປະວາລະນາຖວາຍປັດຈຸປັດໄຈນີ້ ພະອາຈານກໍ ໂອ້ ແມ່ດົງເນດກໍມາໄດ໋. ໂຍມແມ່ດົງເນດນີ້ເປັນໂຍມອຸປະຖາກພະອາຈານມາປະມານ 6-7 ປີນະ. ມື້ນີ້ຕາມມາ ແຕ່ກ່ອນນີ້ ໂອ້ ຖວາຍທີລະແສນ ທີລະ 200,000 ບາດພຸ້ນນະ. ຄູ່ມື້ນີ້ລາວບອກວ່າ ໂອ້ ອາຈານ ດຽວຖ້າອາຈານສ້າງພະພຸ້ນແຫຼະ ດຽວຈະຊ່ວຍນະ. ເຂົາຕາມມາ ພະອາຈານສ້າງພະໃຫຍ່ຢູ່ຫຼັກ 5 ກໍຖວາຍທອງຄອກທອງຄຳ ສ້າງ. ບັດນີ້ພະອາຈານຊິສ້າງພະເຈົ້າໃຫຍ່ນີ້ກໍ ໂອ້ ຍັງອະທິຖານຢູ່ນີ້ ອາໄສບາລະມີແມ່ໃຫຍ່ພັນໄດ໋. ແມ່ໃຫຍ່ພັນໃຫ້ສຳເລັດໄດ໋. ສົມພໍມັນຈະບໍ່ສຳເລັດນະ ຍັງລົມກັນຢູ່ ບໍ່ໄດ້ຍິນຊ້ຳແລ້ວ. ເອົາ ຕຽມເດີ ເຮີ້ຍເດີ ໄວໆເດີຫຼາເດີ. ສວດມົນພາວະນາ. ລະນັ່ງ ນັ່ງນັ້ນເດີ ຄັກໆເດີຫຼາເດີ. ມື້ນີ້ນັ່ງຂັດສະມາທິເດີ. ນັ່ງ ເອົາ 30 ຈົບເນາະ ມື້ນີ້ເນາະ. ຕຽມຈິດຕຽມໃຈ ເຮັດຈິດເຮັດໃຈໃຫ້ສະຫງົບ ໃຫ້ເບີກບານ ໃຫ້ເປັນບຸນ ໃຫ້ເປັນກຸສົນ. ໄຫວ້ບູຊາພະລັດຕະນະໄຕພ້ອມກັນເດີ. ອິມິນາ ສະກາເລນະ ຕັງ ພຸດທັງ ອະພິປູຊະຍາມະ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວະຕັງ ອະພິວາເທມິ. ອິມິນາ ເສັດຮຽບຮ້ອຍ ຄ່ອຍໆເຍີ້ງໄປແລ້ວ ໃຫ້ເຂົາເຫັນດ້ານຫຼັງເດີ. ຕັງ ທຳມັງ ອະພິປູຊະຍາມະ ສວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ອິມິນາ ສະກາເລນະ ຕັງ ສັງຄັງ ອະພິປູຊະຍາມະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ລຳດັບຕໍ່ໄປ ຂໍຈະເລີນພອນໂຍມແມ່ບຸນກັບໂຍມແມ່ໝີຂຶ້ນໄຕ້ທຽນ ເສີມບຸນເສີມບາລະມີ ເປີດໂຊກເປີດລາບວາສະໜາ. ເພາະວ່າອັນນີ້ມາສວດມົນຢູ່ນີ້ເກືອບປີແລ້ວ ຍັງບໍ່ທັນໄດ້ໄຕ້ທຽນນຳເຂົາຈັກເທື່ອ. ຄິວໃຜຄິວມັນໄດ໋ ມື້ນີ້ລັດຄິວພິເສດໄດ໋ເນາະ. ພະອາຈານຈະໄດ້ອັນເຊີນເທວະດາເບິ່ງທຽນໃຫ້ເດີ ຈົວ ຈົວ ຈົວໃຫຍ່ຄິງ. ສະມັນຕາ ຈັກກະວາເລສຸ ອັນຕະລາ ກັດສັນຕຸ ເທວະຕາ ສັດທຳມັງ ມຸນິລາຊະສາ ສຸນັນຕຸ ສັກຂະໂມຄະທັງ. ສັງເຄ ກາເມ ຈະ ຮູເປ ກິລິສິຂະລະຕະເຕ ຈັນຕະລິກເຂ ວິມາເນ ທີເປ ຣະເຕ ຈະ ຄາເມ ຕະໂຣ ວະນະການິເກ ວັດຕຸມິເຂເຕ ພູມມາ ຈະຍັນຕຸ ເທວາ ສະລະທະລະວິສະເມ ຍັກຂັນທະພະນາຄາ ຕິສັນຕາ ສັນຕິເກຍັງ ມຸນິວະລະວະຈະນັງ ສາທະໂວ ເມ ສຸນັນຕຸ. ທຳມະສະວະນະກາໂລ ອະຍັມ ພະທັນຕາ. ມະສະວະນະກາໂລ ອາຍັມ ພະທັນຕາ. ຂ້າພະເຈົ້າຂໍໂອກາດລັດຕະນາຄຸນພະພຸດທະເຈົ້າ, ຄຸນພະທຳ, ຄຸນພະສົງ, ຄຸນບິດາມານດາ, ຄຸນຄູບາອາຈານ, ຄຸນງາມຄວາມດີ, ຄຸນສິນ, ຄຸນທຳ, ເທບໄທເທວາ, ພໍ່ປູ່ແມ່ຍ່າ, 16 ຊັ້ນຟ້າ, 15 ຊັ້ນດິນ, ພະຍາອິນ, ພະຍາພົມ, ພະຍາຍົມມະລາດ, ທ້າວຈະຕຸໂລກະບານທັງສີ່, ເຈົ້າທີ່ເຈົ້າທາງ, ເຈົ້າຮັກຮັກສາ, ເຈົ້າດິນເຈົ້າດອນເຈົ້າຕອນເຈົ້ານາເຂດສະຖານທີ່ນີ້ ຈົ່ງເອົາກັນເຂົ້າມາໂມທະນາສາທຸການສວດພະຄາຖາເງິນລ້ານ 30 ຈົບ ເພື່ອເປັນພຸດທະບູຊາ ທຳມະບູຊາ ສັງຄະບູຊາ ເສີມບຸນເສີມບາລະມີ ເປີດໂຊກເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນການງານ ໃຫ້ຂ້າພະເຈົ້າທັງຫຼາຍສຳເລັດສົມຫວັງ ໃນສິ່ງທີ່ອະທິຖານ ໃນສິ່ງທີ່ປາດຖະໜາ ໃນໜ້າທີ່ ໃນການເງິນການງານ ຢ່າໄດ້ຕິດ ຢ່າໄດ້ຂັດ ຢ່າໄດ້ສັບ ຢ່າໄດ້ສົນ ໃຫ້ສຳເລັດ ສຳເລັດທຸກສິ່ງທຸກປະການດ້ວຍເທີ້ນ. ສາທຸ. ເຈົ້າຄີມມານີ້ນະ. ດຽວເຈົ້າຄີມປ່ຽນເປັນມືກ້ອງ ເຈົ້າຝົນ ລາວບໍ່ຮູ້ເຮັດເປັນມືກ້ອງ. ຕ້ອງເບິ່ງໂທລະສັບແມ່ ຍົກຂຶ້ນສູງແລ້ວ ໃຫ້ອອກຕົນຍາດໂຍມ ໃຫ້ເຂົາໄດ້ເຫັນບ່ອນເຮົາກຳລັງກໍ່ສ້າງເດ້. ເອົາ ແມ່ນຫຍັງຫຼົ່ນແລ້ວລະ? ໄມ້. ມານີ້ ມານີ້ ສຽບແລ້ວອາຈານ. ເອົາ ສຽບເຂົ້າເລີຍ. ແລ້ວ ກຳລັງຍ້ອງຢູ່. ເອົານະ ເບິ່ງ ອາຈານເບິ່ງກ່ອນ. ເຂົ້າ ບໍ່ເຂົ້າ. ແນ່ໆ ມານີ້ ມານີ້ ຄ່ອຍໆ ຕ້ອງມີສະຕິໄດ້. ໃຫ້ເຫັນດ້ານຫຼັງ ຄ່ອຍໆ ເອົາໄປ. ເຮົາຕ້ອງເບິ່ງຢູ່ທາງນີ້. ສຽບເຂົ້າກັບແມ່ບໍ່ທັນຈັບ. ສຽບອາຈານ. ສຽບແລ້ວອາຈານ. ມາ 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 ເບິ່ງ ສຽບຈ້ຳແລ້ວເນາະ. ເຂົ້າແລ້ວ. ໃຫ້ເຫັນດ້ານຫຼັງ. ມັນກໍ່ສ້າງແລ້ວ. ຕັ້ງຈິດຕັ້ງໃຈນະ ມື້ນີ້ແມ່ບຸນກັບແມ່ມີຈຸດທຽນເສີມບຸນເສີມບາລະມີ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ທຸຕິຍຳປິ ພຸດທັງ ສະລະນັງ ຄັດສາມິ ທຸຕິຍຳປິ ທຳມັງ ສະລະນັງ ຄັດສາມິ ທຸຕິຍຳປິ ສັງຄັງ ສະລະນັງ ຄັດສາມິ ຕະຕິຍຳປິ ພຸດທັງ ສະລະນັງ ຄັດສາມິ ຕະຕິຍຳປິ ທຳມັງ ສະລະນັງ ຄັດສາມິ ຕະຕິຍຳປິ ສັງຄັງ ສະລະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປະມາທັດຖານາ ເວລະມະນີ ສິກຂາປະທັງ ສະມາ ທາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫິຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລິກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂອ ອະທິ ປຸນນະມະ ອະອຸນະໂມ ພະລາຍາ ວິລະນາໂຍ ວິລະໂຄນາຍັງ ວິລະອິນສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂອ ອະທິ ປຸນນະມະ ອະອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະອິນສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂອ ອະທິ ປຸນນະມະ ອະອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະອິນສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂອ ອະທິ ພຸດທະມະ ອະອຸນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະອິນສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂອ ອະທິ ພຸດທະມະ ອະອຸນະໂມ ພຸດທາຍະ ວິລະ ວິລະໂຄນາຍັງ ວິລະຫິງສາ ວິລະທາເສ ວິລະທາສາ ວິລະອິນທິໂຍ ພຸດທັດສະມະນິມາມະ ພຸດທັດສະສະວາໂຫ ສຳປະຕິດສາມິ ເປັງເປັງ ປາປາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະໂອ ນະໂມພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນິມາມະ ພຸດທັດສະສະວາໂຫ ສຳປະຕິດສາມິ ເປັງເປັງ ປາປາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ມະໂອ ອະຕິພຸດທະມະອະໂອ ນະໂມພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນິມາມະ ພຸດທັດສະສະວາໂຫ ສຳປະຕິດສາມິ ເປັງເປັງ ປາປາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະໂອ ນະໂມພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນິມາມະ ພຸດທັດສະສະວາໂຫ ສຳປະຕິດສາມິ ເປັງເປັງ ປາປາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະໂອ ນະໂມພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນິມາມະ ພຸດທັດສະສະວາໂຫ ສຳປະຕິດສາມິ ເປັງເປັງ ປາປາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະໂອ ນະໂມພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນິມາມະ ພຸດທັດສະສະວາໂຫ ສຳປະຕິດສາມິ ເປັງເປັງ ປາປາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະໂອ ນະໂມພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນິມາມະ ພຸດທັດສະສະວາໂຫ ສຳປະຕິດສາມິ ເປັງເປັງ ປາປາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະໂອ ນະໂມພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນິມາມະ ພຸດທັດສະສະວາໂຫ ສຳປະຕິດສາມິ ເປັງເປັງ ປາປາ ອາອາ ລືລື ສຳປະຕິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂອ ອັດຖິພຸດທະພະອະໂອ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະນາສີ ວິລະທາສາ ວິລະອິທິໂຍ ພຸດທະສະມານິ ມະມະພຸດທັສສະ ສະວະໂຫມ ສຳປະຕິສາມິ ເພັງເພັງ ປາປາ ຫາຫາ ຣືຣື ສຳປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອັດຖິພຸດທະມະອະໂອ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະນາສີ ວິລະທາສາ ວິລະອິທິໂຍ ພຸດທັສສະມານິ ມະມະພຸດທັສສະ ສະວະໂຫມ ສຳປະຕິສາມິ ເພັງເພັງ ປາປາ ຫາຫາ ຣືຣື ສຳປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອັດຖິພຸດທະມະອະໂອ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະນາສີ ວິລະທາສາ ວິລະອິທິໂຍ ພຸດທັສສະມານິ ມະມະພຸດທັສສະ ສະວະໂຫມ ສຳປະຕິສາມິ ເພັງເພັງ ປາປາ ຫາຫາ ຣືຣື ສຳປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອັດຖິພຸດທະມະອະໂອ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະນາສີ ວິລະທາສາ ວິລະອິທິໂຍ ພຸດທັສສະມານິ ມະມະພຸດທັສສະ ສະວະໂຫມ ສຳປະຕິສາມິ ເພັງເພັງ ປາປາ ຫາຫາ ຣືຣື ສຳປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອັດຖິພຸດທະມະອະໂອ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະນາສີ ວິລະທາສາ ວິລະອິທິໂຍ ພຸດທັສສະມານິ ມະມະພຸດທັສສະ ສະວະໂຫມ ສຳປະຕິສາມິ ເພັງເພັງ ປາປາ ຫາຫາ ຣືຣື ສຳປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອັດຖິພຸດທະມະອະໂອ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະນາສີ ວິລະທາສາ ວິລະອິທິໂຍ ພຸດທັສສະມານິ ມະມະພຸດທັສສະ ສະວະໂຫມ ສຳປະຕິສາມິ ເພັງເພັງ ປາປາ ຫາຫາ ຣືຣື ສຳປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອັດຖິພຸດທະມະອະໂອ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະນາສີ ວິລະທາສາ ວິລະອິທິໂຍ ພຸດທັສສະມານິ ມະມະພຸດທັສສະ ສະວະໂຫມ ສຳປະຕິສາມິ ເພັງເພັງ ປາປາ ຫາຫາ ຣືຣື ສຳປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອັດຖິພຸດທະມະອະໂອ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະນາສີ ວິລະທາສາ ວິລະອິທິໂຍ ພຸດທັສສະມານິ ມະມະພຸດທັສສະ ສະວະໂຫມ ສຳປະຕິສາມິ ເພັງເພັງ ປາປາ ຫາຫາ ຣືຣື ສຳປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທະສີ ວິລະທະສາ ວິລະອິດທິໂຍ ພຸດທະສະມານິມາມະ ພຸດທະສະສະວະໂຫ ສຳປະຈິດສາມິ ເພັງເພັງພາພາຫາຫາຣຶເຣີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທະສີ ວິລະທະສາ ວິລະອິດທິໂຍ ພຸດທະສະມານິມາມະ ພຸດທະສະສະວະໂຫ ສຳປະຈິດສາມິ ເພັງເພັງພາພາຫາຫາຣຶເຣີ ສຳປະຈິດສາມິ ນາສັງ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທະສີ ວິລະທະສີ ວິລະອິດທິໂຍ ພຸດທະສະມານິມາມະ ພຸດທະສະສະວະໂຫ ສຳປະຈິດສາມິ ເພັງເພັງພາພາຫາຫາຣຶເຣີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທະສີ ວິລະທະສາ ວິລະອິດທິໂຍ ພຸດທະສະມານິມາມະ ພຸດທະສະສະວະໂຫ ສຳປະຈິດສາມິ ເພັງເພັງພາພາຫາຫາຣຶເຣີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທະສີ ວິລະທະສາ ວິລະອິດທິໂຍ ພຸດທະສະມານິມາມະ ພຸດທະສະສະວະໂຫ ສຳປະຈິດສາມິ ເພັງເພັງພາພາຫາຫາຣຶເຣີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທະສີ ວິລະທະສາ ວິລະອິດທິໂຍ ພຸດທະສະມານິມາມະ ພຸດທະສະສະວະໂຫ ສຳປະຈິດສາມິ ເພັງເພັງພາພາຫາຫາຣຶເຣີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທະສີ ວິລະທະສາ ໂຍ ພຸດທະສະມານິມາມະ ພຸດທະສະສະວະໂຫ ສຳປະຈິດສາມິ ເພັງເພັງພາພາຫາຫາຣຶເຣີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທະສີ ວິລະທະສາ ວິລະອິດທິໂຍ ພຸດທະສະມານິມາມະ ພຸດທະສະສະວະໂຫ ສຳປະຈິດສາມິ ເພັງເພັງພາພາຫາຫາຣຶເຣີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທະສີ ວິລະທະສາ ວິລະອິນທິໂຍ ພຸດທັດສະ ມະນີມະມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັນສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະ ອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະ ມະນີມະມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ອາອາ ເລີເລີ ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະ ອະອຸ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິນທິໂຍ ພຸດທັດສະ ມະນີມະມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງເພັງ ພາພາ ອາອາ ເລີເລີ. ພຸດທັງ ເປີດໂຊກ ທຳມັງ ໂປໂສ ສັງຄັງ ໂປໂສ ເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນການງານ ບາລະມີຫຼວງພໍ່ປານ ຫຼວງພໍ່ລືສີລິງດຳ ຄູເພິ່ງພະປັດເຈກະພຸດທະເຈົ້າ ເຈົ້າຂອງພະຄາຖາເງິນລ້ານ ບັນດົນບັນດານມາເປີດໂຊກ ເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນການງານ ແກ້ດວງຕົກ ແກ້ດວງຊວຍ ແກ້ດ້ວຍການສວດມົນພາວະນາ ແກ້ດ້ວຍ ນະໂມພຸດທາຍະ ຂໍໃຫ້ເງິນໄຫຼນອງ ຂໍໃຫ້ທອງໄຫຼມາ ເຮັດອັນໃດທຳອັນໃດກໍຂໍໃຫ້ຂຶ້ນໃຫ້ເກີນ ໃຫ້ຄ້ຳໃຫ້ຄູນ ໃຫ້ລ່ຳໃຫ້ລວຍ ໃຫ້ສຳເລັດໃນສິ່ງທີ່ອະທິຖານ ໃຫ້ສຳເລັດໃນສິ່ງທີ່ປາດຖະໜາ ໃຫ້ພໍ່ປູ່ແມ່ຍ່າ ປູ່ອົງດຳ ແມ່ຍ່າມະນີຈັນ ຊ່ວຍລູກຊ່ວຍຫຼານ ບັນດົນບັນດານ ໃຫ້ເປັນເສດຖີໃຈບຸນ ໃຫ້ເປັນນາຍທຶນໃຈດີ ໃຫ້ໄດ້ໜີ້ໄດ້ສິນຄືນ ຜູ້ໃດທີ່ເປັນໜີ້ ຜູ້ໃດທີ່ເປັນສິນ ກໍຂໍໃຫ້ເອົາມາຄືນ ມາຄືນ ຂໍໃຫ້ເງິນໄຫຼນອງ ໃຫ້ທອງໄຫຼມາ ແລະກະພິເສດ ພິເສດ ຜູ້ໃດຕ້ອງການຂາຍທີ່ຂາຍທາງ ກໍໃຫ້ສຳເລັດ ຂໍໃຫ້ສົມຫວັງ ກາຍະ ວາຈາ ຈິດຕັງ ອະຫັງ ວັນທາ ພໍ່ປູ່ແມ່ຍ່າ ບັນດົນບັນດານ ໃຫ້ຊ່ວຍລູກຊ່ວຍຫຼານ ໃຫ້ສຳເລັດ ສຳເລັດທຸກທ່ານທຸກຄົນດ້ວຍເທີ້ນ. ສາທຸ. ອ້າວ ອັນນີ້ຊິໄດ້ທຳມະດາ ທຳມະດາມື້ນີ້ ຊິໄດ້ແຜ່ເມດຕາ ເພາະວ່ານ້ຳໝອກມັນລົງ ຈະຕົງໆອາບນ້ຳລະມື້ນີ້ ເອົາ. ສັບເພສັດຕາ ສະດາໂຫນຕຸ ອະເວລາສຸຂະຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີດ. ກະຕັງປຸນຍັງ ປະທັງ ໄມຫັງ ສັບເພ ພາຄີ ພະວັນຕຸ ເຕ ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ. ເອົາ ສວດມົນພາວະນາມື້ລະເລັກມື້ ນຳກັນ ນຳກັນເດີ ຕຽມ ນິມົນອາຈານ ອາຈານ. ພັນສາເທົ່າໃດແລ້ວຂະນ້ອຍ? 13. ດຽວຕຽມກາບພ້ອມກັນ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ລຸກໂຈລຸກເນນ ກຽມ ໜຶ່ງ ສອງ ສາມ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ຈະເລີນພອນເດີ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ພໍ່ອອກແມ່ອອກ ກຽມກາບພະສົງອົງເນນ ຕຽມ ໜຶ່ງ ສອງ ສາມ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ຕຽມຮັບພອນ ມື້ນີ້ອະນຸໂມທະນາສາທຸບຸນກັບເຈົ້າພາບ ເຈົ້າສັດທານຳປານະ ເຈົ້າເກົ່າເຈົ້າເດີມ ບໍລິສັດແມ່ບຸນຈຳກັດພຽງຜູ້ດຽວ. ກັບຜູ້ໃດໄດ້ມື້ນີ້? ມີເຂົ້າສານນີ້ ຂອງຜູ້ໃດເຂົ້າສານນີ້? ຂອງແມ່ໃຫຍ່ເນາະ. ຊື່ຈັ່ງໃດລະ? ຮະ? ຍາຍສີ. ຜູ້ໃດປ່ຽນໃຫ້? ໂອ້ຍ ເຈົ້າຂີ້ມາປ່ຽນຊື່ ມັນເອົາໃດ. ເອົາ ອັນນົມເດ້ ຜູ້ໃດຖວາຍ? ເອົາ ສາທຸ ສາທຸ ຮັບພອນເດີ. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຢາດນ້ຳ ດຸກຂະປັດຕາຈະນິ ທຸກຂາ ພະຍາປັດຕາຈະນິ ພະຍາ ໂສກະປັດຕາຈະນິ ໂສກາ ໂຫນຕຸ ສັບເພປິ ປານິໂນ ເອຕາວະຕາຈະ ອັມເມຫິ ສຳປະຕັງ ປຸນຍະສຳປະດັງ ສັບເພ ເທວາ ອະນຸໂມທັນຕຸ ສາທຸ. ເຮັງໆ ລວຍໆ ປັງໆ ເດີ. ດຽວໃຫ້ຈົວມື້ນີ້ເຮົາມີກິດຈະກຳພິເສດເດີ ດຽວໃຫ້ອາຈານບົວໄລເຂົາພາໄປພຸ້ນ. ດຽວເສັດຮຽບຮ້ອຍ ພະອາຈານຈະຄ່ອຍເຂົ້າຫາເດີ. ຕາມນັ້ນນະ ຈົວໃຫຍ່ເຮົາ ໂດຍສະເພາະຈົວໃຫຍ່ໃດ໋. ເດີ ຄູ່ມື້ນີ້ເຄັ່ງຂຶ້ນຕະຫຼອດ ຕະຫຼອດແລ້ວ. ຈົວຕົງໆ ດຽວຝຶກເອົາໃດ໋ ຈົວຕົງໆ ເອີຍ ອາຍຈົວທອງພັນໃດ໋. ທອງພັນນັ່ງສະມາທິເກັ່ງເອົາໃດ໋ນ້ອຍເນາະ. ຖາມເບິ່ງແມ້ ແຕ່ກ່ອນມານີ້ ເອີຍ ຫຼັບຢ່າງດຽວ. ຄູ່ມື້ນີ້ໃຜເກັ່ງສ່ຳຈົວທອງພັນ ຈົວ ຄະນະສົງ ຈົວໄອ້ນີ້ເດີ ເຂົ້າໄປນັ່ງສະມາທິສາລາແກ້ວເດີລູກ ຈຶ່ງບໍ່ມີໝອກ. ດຽວ ເພາະວ່າພະອາຈານຊິໄປນັ່ງລົມວຽກຢູ່ນັ້ນແປັບໜຶ່ງນີ້ ມີຮ້ານກາແຟຜູ້ໃດ. ເກັບສາດເກັບອາສະນະຂອງໃຜມັນລູກ ປິດວາຈາ ປິດວາຈາກ່ອນ ປິດວາຈາ ເກັບເຄື່ອງກ່ອນ ປິດ. ຈະເລີນພອນເດີ ໂຍມພໍ່ໂຍມແມ່ເນາະ ຄະນະສາຍບຸນສາຍຍາຕິທຳ. ດຽວພະອາຈານຊິໃຫ້ເບິ່ງທີ່ບ່ອນພະອາຈານ ປຽກໆ ເມື່ອຍບໍ່ລະ? ເຂົ້າໄປທຸກອົງເດີ ມື້ນີ້ພະອາຈານຈະໄດ້ເອົາສຸຕິ ຈະເລີນພອນເດີ ໂຍມພໍ່ໂຍມແມ່ເນາະ. ອັນນີ້ກໍຄືຖ້ຳນ້ຳຕົກທີ່ພະອາຈານທີ່ເຮັດຢູ່ວັດປ່າບຸນນະລິນເນາະ. ຕອນນີ້ພະອາຈານກຳລັງບຸກເບີກ ກຳລັງເຮັດວາງເສົາ. ໂຍມພໍ່ໂຍມແມ່ໂຍມພີ່ ພະອາຈານໄດ້ຕັ້ງໃຈເຮັດໄວ້ເປັນບ່ອນສວດມົນຖືສິນປະຕິບັດທຳ. ເຖິງແມ້ວ່າໂຍມພໍ່ໂຍມແມ່ໂຍມພີ່ບໍ່ໄດ້ມາ ແຕ່ກໍໄດ້ຢູ່ບ້ານຢູ່ເຮືອນ ຢູ່ຕ່າງປະທົງປະເທດ ຢູ່ປະເທດໄທກໍດີ ປະເທດລາວກໍດີ ໄດ້ເບິ່ງໄດ້ເຫັນ ກໍປຽບສະເໝີເໝືອນໂຍມພໍ່ໂຍມແມ່ໂຍມພີ່ໄດ້ມາເບິ່ງ ມາເຫັນ ມາເຮັດ ມາທຳ ມາສວດມົນ ມານັ່ງຢູ່ນີ້ເນາະ. ນີ້ ພະອາຈານກໍຊິຂຸດເສົານີ້ ຂຸດເສົາ ແລ້ວກໍຊິໄດ້ເທຂຶ້ນ ໃຊ້ງົບປະມານ 6 ລ້ານກວ່າບາດເນາະ. ອັນນີ້ກໍຊິໄດ້ເຮັດລົງເສົາ ເສົານີ້ ເຈົ້າພາບເສົານີ້ ຕົ້ນລະ 10,000 ເດີ ໂຍມພໍ່ໂຍມແມ່ເດີ ຕົ້ນລະ 10,000 ບາດເນາະ. ຕົ້ນລະ 10,000 ບາດ ໂຍມພໍ່ໂຍມແມ່ໂຍມພີ່ທ່ານໃດ ຢາກຈະເປັນເຈົ້າພາບເຈົ້າສັດທາຕາມກຳລັງຊັບກຳລັງສັດທາ ຫຼືຢາກຈະເປັນເຈົ້າພາບເສົາເນາະ ກໍສາມາດຮັບເປັນເຈົ້າພາບໄດ້. ເສົານີ້ໃຊ້ທັງໝົດປະມານ 40 ກວ່າຕົ້ນເນາະ 40 ຕົ້ນ. ນີ້ກໍພະອາຈານກໍຈະໄດ້ເລີ່ມບອກບຸນໄປ. ຖ້າເຮົາບໍ່ເຮັດບໍ່ທຳ ຢູ່ຊື່ໆກໍບໍ່ໄດ້ເນາະ ໂຍມພໍ່ໂຍມແມ່ເນາະ ຢູ່ຊື່ໆກໍບໍ່ໄດ້. ເພາະວ່າຫຍັງ? ພະພຸດທະສາສະໜາ ວັດວາມັນຕ້ອງສ້າງສາພັດທະນາໄປເລື້ອຍໆນີ້. ມີ 40 ຕົ້ນເດີ ໂຍມພໍ່ໂຍມແມ່ເດີ. ຜູ້ໃດຢາກຈະເປັນເຈົ້າພາບເນາະ ເບິ່ງກ່ອນ ເພື່ອມີເຈົ້າພາບຈັກຕົ້ນເນາະ. ສາທຸ ສາທຸ ຂໍໃຫ້ມີປາຕິຫານມີຈິງ ໃຫ້ມີເຈົ້າພາບສັກຕົ້ນເດີມື້ນີ້. ດຽວພະອາຈານຊິທັກທາຍ ໂຍມແມ່ສຳລອງ ໂຍມແມ່ແວວ ສາທຸ ໂຍມແມ່ປຸນ ສາທຸ ຈະເລີນພອນເດີ ໂຍມແມ່ໆ ພີ່ໆ ໂຍມແມ່ອໍບົວຂາວ. ເຮັດກວ້າງເດີ ອັນນີ້ໃຊ້ງົບຫຼາຍສົມຄວນ. ແມ່ອໍບົວຂາວ ນ້ອມກາບນະມັດສະການ ອະນຸໂມທາມິ ສາທຸ. ນີ້ກໍເຈົ້າພາບເສົາຕົ້ນເທົ່ານັ້ນເທົ່ານີ້ເນາະ. ວັດກະສ້າງ ສາລາກະສ້າງ ສັງຄົມກະຊ່ວຍ ໂຍມພໍ່ໂຍມແມ່ເອີຍ ໄດ້ຊ່ວຍກັນໄປ. ເບິ່ງກ່ອນ ສາທຸ ຂໍໃຫ້ມີເຈົ້າພາບສັກຕົ້ນ. ລອງເບິ່ງກ່ອນ ບາງທີຍັງມີໄດ໋ເຈົ້າພາບສັກຕົ້ນເນາະ. ພະອາຈານກໍຕ້ອງຍ່າງ ຄ່ອຍຍ່າງ ຢ້ານຕົກ. ສາທຸ ສາທຸ ຈະເລີນພອນເດີ ໂຍມພໍ່ໂຍມແມ່. ສາທຸ ສາທຸ ເບິ່ງກ່ອນ ໃຫ້ໂຍມພໍ່ໂຍມແມ່ໂຍມພີ່ໄດ້ເບິ່ງນຳກັນ. ຄະນະສາຍບຸນສາຍຍາຕິທຳ ຜູ້ໃດຢາກຈະເປັນເຈົ້າພາບເຈົ້າສັດທາເສົາ ໜຶ່ງຕົ້ນກໍດີ ສອງຕົ້ນກໍດີ ຫຼືວ່າຕາມກຳລັງສັດທານັ້ນແຫຼະ ຄ່ອຍວ່າກັນທີຫຼັງອີກທີເນາະ ເລື່ອງປັດຈຸປັດໄຈ ແຕ່ເຮົາຈອງໄວ້. ສາທຸ. ຂໍໃຫ້ເຮັງ ຂໍໃຫ້ລວຍ ຂໍໃຫ້ປັງໆເດີ. ນີ້ ສາທຸ ສາທຸ ໃຫຍ່ມາກເລີຍຄັບພະອາຈານ 40 ຕົ້ນ ຂໍໃຫ້ສຳເລັດ ສາທຸ ຂອບຄຸນຄັບນະ. 40 ຕົ້ນນີ້ໃຫຍ່ໄດ໋ ເບິ່ງດູທາງພີ້ ເຮັດບ່ອນທາງນີ້ ເຮັດເປັນບ່ອນເກັບນ້ຳ ບ່ອນໄດ້ສ້າງສາພັດທະນາເຕັມທີ່ ໂຍມພໍ່ໂຍມແມ່ເອີຍ ເຮົາບໍລິຫານຈັດການເອງທຸກຢ່າງນະ. ສາທຸ ສາທຸ ສະບາຍໃຈເນາະ ກວ້າງໄດ໋ ນີ້ ກວ້າງ ພຸ້ນ ຮອດພຸ້ນເນາະ ກວ້າງໆ ທັງໃຫຍ່ໄດ໋ ບາລະມີ. ສາທຸ ຂໍໃຫ້ໂຍມແມ່ເປັນເຈົ້າພາບດ້ວຍເທີ້ນ ຂໍໃຫ້ໂຍມແມ່ໄດ້ເປັນເຈົ້າພາບດ້ວຍເທີ້ນ ສາທຸ ສາທຸ. ແມ່ສິລິແດ່ເດີ ແມ່ສິລິແດ່ເດີ ສາທຸ ສາທຸ. ແມ່ເດືອນ ແມ່ເດືອນ ແມ່ເມດຕາ ສາທຸ. ຄະນະສາຍບຸນຄົນເກົ່າເຈົ້າເດີມເຮົາເນາະ ສຸດຍອດເລີຍ ເກັ່ງ ສາທຸ. ນີ້ໆ ກຳລັງເຮັດ ກຳລັງທຳ ກຳລັງສ້າງ ກຳລັງສາ ກຳລັງພັດທະນາ ເພື່ອຊິໄດ້ ເພື່ອຊິນັ້ນ. ໂອ້ ໂຍມແມ່ລັດ ສົງຂາເປັນເຈົ້າພາບເສົາໜຶ່ງຕົ້ນ. ໂອ້ ມີແລ້ວ ມາແລ້ວ ເອົາ ເອົາ ເຈົ້າພາບມາແລ້ວໜຶ່ງຕົ້ນ. ໂອ້ ສາທຸ ປາຕິຫານມີຈິງເນາະ. ປູ່ຍ່າເບິ່ງກ່ອນ ສາທຸ ຂໍໃຫ້ໂຍມລັດດາ ສົງຂາ ເອົາ ດຽວຕອບແປັບໜຶ່ງກ່ອນ ສາທຸ. ອ້າວ ນີ້ໆ ສາທຸ ໄດ້ມາແລ້ວໜຶ່ງຕົ້ນເນາະ ໄດ້ມາແລ້ວເສົາໜຶ່ງຕົ້ນ ສາທຸ ນີ້ໆ ໂຍມແມ່ໜຶ່ງຕົ້ນເນາະ ສາທຸ ໂຍມແມ່ປານີ ອ້າວ ແມ່ປານີອີກໜຶ່ງຕົ້ນ. ໂອ້ ໄດ້ສອງຕົ້ນລະໄດ໋ ສາທຸ. ອ້າວ ມ້ຽນໄວ້ໃສ່ເດີ ສາຍສິນເດີ ໂທລະສັບພະອາຈານ ພະອາຈານວາງຢູ່ນັ້ນ ລະວັງເດີ. ອ້າວ ສາທຸ ນີ້ ແມ່ປານີອີກໜຶ່ງຕົ້ນ ສາທຸ ຂໍໃຫ້ສຳເລັດ. ດຽວອ່ານມາກ່ອນ ອະນຸໂມທະນາ ໂຍມແມ່ປານີອອສເຕຣເລຍດ້ວຍເນາະ ໂຍມແມ່ໄປຊ່ວຍງານບວດມາຕະຫຼອດພາ ສາທຸ ເສົາເທົ່າໄຫຼ? ເສົາຕົ້ນລະ 10,000 ບາດຄັບແມ່. ໂອ້ ແມ່ປານີຢູ່ອອສເຕຣເລຍກໍຊື້ ໂຍມແມ່ໂມ ແມ່ເມດຕາອີກຕົ້ນໜຶ່ງ ສາທຸ ແມ່ໂມເອົາຈັກສອງຕົ້ນເນາະ ແມ່ໂມເນາະ. ແມ່ໂມຖາມວ່າຕົ້ນລະເທົ່າໄຫຼ? ຕົ້ນລະປະມານ ກີ່ນະ ຕົ້ນໜຶ່ງປະມານ ຕົ້ນລະ 300 ແມ່ໂມ ແມ່ໂມນີ້ເອົາສັກປະມານສັກສອງສາມຕົ້ນກໍຍັງໄດ້ ຂໍໃຫ້ປັງໆເດີ ແມ່ໂມແມ່ແມວເນາະ ເປັນເຈົ້າພາບດ້ວຍກັນ ແມ່ໂມນີ້ອຸປະຖາກພະອາຈານຕະຫຼອດເດ້ ແມ່ໂມແມ່ແມວນີ້ນະ. ດຽວພະອາຈານກໍຈະຂຽນຊື່ ຄົນໄຫນທີ່ຈອງເສົາ ພະອາຈານກໍຈະຂຽນຊື່ໃສ່ທຽນໃສ່ເນາະ ແລ້ວກໍເອົາມາສວດໃຫ້. ນີ້ໆ ກໍແມ່ປານີໄດ້ເດີ ແມ່ປານີນະ ນີ້ ແມ່ປານີຈາກຫາດໃຫຍ່ສົງຂາລາວ ຄົນໃຕ້ ຄົນໃຕ້ ຢູ່ໃນຕະລະ ສາທຸ. ນີ້ ຜູ້ໃດ ຄົນໄຫນທີ່ຮັບເປັນເຈົ້າພາບ ພະອາຈານກໍຈະຈຸດທຽນໃຫ້ແບບນີ້ເນາະ ຈຸດທຽນ ເຂົາຮຽກວ່າບູຊາດວງ ບູຊາດວງ ເສີມບຸນເສີມບາລະມີ. ໂຍມແມ່ສົມພອນ ເອົາສັກເສົາ ເອົາສັກຕົ້ນໄໝ ໂຍມແມ່ສົມພອນຈະໄດ້ແຂ້ງຂາແຂງແຮງ ພ້ງນີ້ຂໍໃຫ້ມີໂຊກດ້ວຍເທີ້ນ. ແມ່ອອກບອກວ່າ ເອົາ ສາທຸ ສາທຸ. ນີ້ໆ ເອົາ ໄດ້ສາມສີ່ຕົ້ນແລ້ວເດ້ ສາທຸ. ນີ້ໄດ້ສອງສາມຕົ້ນແລ້ວ. ອ້າວ ຄົນໄຫນຢາກ ຍາດໂຍມ ໂຍມພໍ່ ໂຍມແມ່ ໂຍມພີ່ທ່ານໄຫນຢາກຈະຮັບເປັນເຈົ້າພາບກໍເປັນເຈົ້າພາບເດີ ສາທຸ. ກໍພະອາຈານກໍຈະຂຽນຊື່ຂຽນນາມສະກຸນໄວ້ເນຍ ສາທຸ. ວັນນີ້ໄດ້ຮ່ວມບຸນກັບພະອາຈານແລ້ວເຈົ້າຄ່ະ ສ້າງອະໄລຮ່ວມບຸນດ້ວຍ ສາທຸ. ຕົ້ນເທົ່າໄຫຮ່ອາຈານ? ຕົ້ນລະ 10,000 ຄັບ ໂຍມແມ່ສຳນອງ ສາທຸ ສາທຸ ເນຍ. ໂຍມພໍ່ ໂຍມແມ່ ໂຍມພີ່ທ່ານໄຫນທີ່ໄດ້ຈອງແລ້ວ ຝາກກົດ 1 ໃຫ້ພະອາຈານໜ່ອຍນະ ສາທຸ. ອ້າວ ໃຫ້ເຮັງໃຫ້ລວຍ ໃຫ້ປັງໆເດີ ໄດ້ກິນໄດ້ທານ ໄດ້ສ້າງໄດ້ສາ ຮ່ວມອຸໂປໂມທະນາ ສ້າງນຳກະທຳບຸນ ຊ່ວຍພະອາຈານໃຫ້ເປັນເຈົ້າພາບນຳເດີ ໃຫ້ລາບລອຍ ອະນຸໂມທະນາ. ເຮີ້ຍ ໂທລະສັບພະອາຈານເດ້ ຢູ່ນີ້ ຫຶ ເຂົາເອົາວາງພຸ້ນຕິ. ໄປເອົາໂທລະສັບອາຈານ. ແມ່ປານີຈາກ USA ໜຶ່ງຕົ້ນ ຕົ້ນລະເທົ່າໄຫຮ່ ແມ່ສົມພອນ? ຕົ້ນລະ 10,000 ບາດຄັບແມ່. ແມ່ສົມພອນນີ້ອຸປະຖາກພະອາຈານໄດ້ມາຫຼາຍປີ ແລ້ວກໍໂຍມໜ່ວຍສິບຮ້ອຍ ເງິນໄທ ເງິນດອນລາຄັບ ຖ້າຄິດເປັນດອນລາ ຂໍຮ່ວມ 1,000 ບາດ ສາທຸ. ໂຍມແມ່ອຸ່ນ ໂຍມແມ່ອຸ່ນໜຶ່ງຕົ້ນ ຕົ້ນເທົ່າໄຫຮ່ອາຈານ? ແມ່ບອກວ່າຕົ້ນລະ 10,000 ຄັບ ຕົ້ນລະ 10,000 ໂຍມອຸ່ນ ແມ່ໃຫຍ່ອຸ່ນຕິນີ້ ເບິ່ງຕອບໄປກ່ອນ ສາທຸ ແມ່ໃຫຍ່ອຸ່ນນີ້ ດຽວແປັບໜຶ່ງນະ. ຕອບໄປແລ້ວ ຫາ ຕົ້ນລະ 10,000 ບາດນະ ຂະນ້ອຍໜຶ່ງຕົ້ນ. ໂອ້ ຫຼາຍຄົນມາແລ້ວເດ້ບາດນີ້. ເອົາ ຜູ້ໃດຊ້າແມ່ນບໍ່ທັນເຂົາແທ້ໃດ. ແປັບໆ ຂໍຕອບຂໍ້ຄວາມແປັບໜຶ່ງກ່ອນ ຂໍຕອບຂໍ້ຄວາມແປັບໜຶ່ງເດີ ສາທຸ ນີ້ ພໍ່ອອກກົງໃດເນາະ ພໍ່ອອກກົງໃດ ນີ້ໆ ເອົາ ພໍ່ອອກກົງກໍຕົ້ນໜຶ່ງ ແມ່ປານີກໍຕົ້ນໜຶ່ງ ຫຼາຍໆຄົນກໍຕົ້ນໜຶ່ງ ເອົາ ສາທຸ ນີ້ໆ ເອົາ ສາທຸ ສາທຸ ຕອບຄອມເມັນມາເດີ ນີ້ໆ ແປັບໜຶ່ງກ່ອນ ແປັບ. ສ່ວນແບບດຽວມື້ອື່ນພະອາຈານຈະໃຫ້ເບິ່ງເດີ. ໂຍມແມ່ເດືອນໜຶ່ງຕົ້ນ ສາທຸ. ແມ່ສົມພອນວ່າ ໄດ້ ໄດ້ ຈອງໄວ້ເລີຍກໍໄດ້ ໂຍມແມ່ສົມພອນ ສາທຸ ສາທຸ. ຕົ້ນລະ 10,000 ບາດເນາະ ນີ້ກໍຈະທຳໃຫຍ່ນີ້ ໂອ້ ເຮັດໃຫຍ່ໄດ໋ນີ້ ຈະໄດ້ແຂງແຮງ ຈະໄດ້ແຂງແຮງນີ້ ສາທຸ. ຖ້າຮັບເປັນເຈົ້າພາບຈະໄດ້ແຂງແຮງ ເສົາ ນີ້ ເສົາຕົ້ນລະ 10,000 ບາດ ກວ້າງນະ ທັງກວ້າງທັງໃຫຍ່ ເພາະວ່າອະໄລ? ເງິນໄທເທົ່າໄຫຮ່? 10,000 ບາດຄັບ ໂຍມເຕີຍ. ເພາະວ່າອະໄລພະອາຈານເຖິງຢາກທຳ? ພະອາຈານຢາກຂໍແກ້ມື ເພາະວ່າພະອາຈານເຄີຍຜິດພາດຢູ່ທີ່ວັດປ່າດອນບ້ານເຖື່ອນເນາະ ກໍໄມ່ຢາກຈະພູດ ໄມ່ຢາກຈະພູດທົບທວນ ແຕ່ມັນແບບວ່າເຄີຍທຳມາແລ້ວ ແຕ່ແບບວ່າມັນທຳໄມ່ດີອະ ນາຍຊ່າງ ອັນນີ້ພະອາຈານຈະຄຸມເອງທຸກຢ່າງ ເນຍ ຊ່າງທີ່ມີປະສົບການນີ້ແຫຼະ ເຂົາທຳເນຍ ຍາດໂຍມເຂົາທຳເນຍ ພະອາຈານກໍຈະຂໍເອົາໃໝ່. ໂຍມເຕີຍ ໂຍມເຕີຍກໍຢາກຈະຮ່ວມເນາະ ກໍ ຫຼືວ່າຢາກຈະເປັນຕາມກຳລັງສັດທາກໍວ່າກັນໄປ. ສາທຸ ເຈົ້າປູ່ເຈົ້າຍ່າ ຊ່ວຍລູກຊ່ວຍຫຼານໜ່ອຍເດີ. ສາທຸ. ໂຍມແມ່ສົມພອນບອກວ່າ ທຳບຸນວັນເກີດວັນທີ 2 ກຸມພາ ໄດ້ຄັບໂຍມແມ່ ໂຍມແມ່ສົມພອນ ໂຍມແມ່ສົມພອນຕົ້ນໜຶ່ງເນາະ ດຽວໄດ້ ດຽວຈອງໃຫ້. ເນຍ ເຈົ້າປູ່ເຈົ້າຍ່າ ສິ່ງສັກສິດທັງຫຼາຍ ຊ່ວຍລູກຊ່ວຍຫຼານ. ອ້າວ ສາທຸ ສາທຸ. ອ້າວ ຕອນນີ້ໄດ້ສີ່ຫ້າຕົ້ນແລ້ວເນາະ ໄດ້ສີ່ຫ້າຕົ້ນແລ້ວ. ອະນຸໂມທະນາບຸນເດີ ສາທຸ ສາທຸ. ອ້າວ ພະອາຈານຂໍອະນຸຍາດປິດໄລກ່ອນເດີ. ສາທຸ ສາທຸ ເຮັງໆ ລວຍໆ ປັງໆ ເດີ.